ဒီနေ့ 29 ရက်နှစ်လ 2021 ခြင်းသာမနေဓမ္မဗိမာန်၌သင်္ချာပို့ချအပ်သောနောက်ဆုံးရလနိဗ္ဗာန်နှင့်ဆက်ဆက်၍ပြည့်စုံတည်ထိုက်သောသင်္ဍန်တရားတော်များနိဗ္ဗာန်တဘာဝနှင့်ပတ်သက်ပြီးမနေ့ရုံကသင်္ခတအသင်္ခတ အဲ့ဒီသဘောကိုခွဲပြခဲ့သင်္ခတစရာကပြုပြင်တဲ့အတွက်ထင်ရှားဖြစ်ပေါ်လာတာကိုသင်္ခတအဆုံးသတ်မှာထင်ရှားဖြစ်ပေါ်လာတဲ့အတွက်ချုပ်ပြောက်မှုမှာအဆုံးသတ်နိဗ္ဗာန်ကမပြုတ်မပြင်ပင်ကိုယ်သဘောကြောင့်ထင်ရှားဖြစ်ပေါ်လာတဲ့သဘောမရှိဘူးထင်ရှားဖြစ်ပေါ်လာတဲ့သဘောမရှိလို့ ပြောက်ပြရတဲ့ထုံးစံလည်းမရှိဘူး။အဲဒါကိုမနေ့ကဥပမာလေးနဲ့လက်ချောင်းနှစ်ခုထောင်လိုက်တဲ့အခါမှာဂျားကွက်လက်ကလေးပေါ်လာ။ပေါ်လာရင်ဒီဂျားကွက်လက်ကလေးဆိုတာဒီလက်ချောင်းကြောင့်ဖြစ်တာလည်းမဟုတ်ဘူး။အရင်ကလည်းရှိနေတယ်။ရှိနေပေမဲ့ဒီလက်ချောင်းမရှိရင်သူလည်းမပေါ်ဘူး။ဒါလို့ပြောတဲ့အခါမှာတိတ်သဘောပေါက်ချင်မှာပေါက်။မပေါက်တော့ ဒီလိုနိဗ္ဗာန်ရဲ့သဘာဝဒီလိုကြားကွက်လက်နေနဲ့အမြဲတမ်းထင်ရှားရှိနေတဲ့နိဗ္ဗာန်ရဲ့သဘာဝသိမြင်ဖို့အတွက်နောက်ထပ်ဥပမာတစ်ခုအဲဒီဥပမာတစ်ခုအနေနဲ့ကြည့်မယ်ဆိုရင်အခုဒီမှာဒေနန်တက်တဲ့ပုံကိုယ်တွေထိုင်နေတဲ့အခါမှာတယောက်နဲ့တယောက်ဝေးနေတော့ကြားချားနေကြ ကျမလူသွားလို့ရတယ်ဟိုဒီဒီဖြတ်လျှောက်လို့ရကြတယ်တကယ်၍များလူနေရောက်ဟာပူကပ်ပြီးတော့အတင်းကထိုင်နေရင်အဲဒါဂျားချားတာမရှိတော့ကွက်လက်မရှိတော့အဲ့ဒီသဘာဝမှာကြည်သင်ဒီဂျားဆိုတဲ့ကွက်လက်ကလေးဟာအရင်ကရှိသလားလို့မေးရင်အရင်ကရှိတာလည်းမဟုတ်ဘူး မရှိဘူးလားလို့မေးရင်မရှိဘူးလို့လည်းပြောလို့မရရှိသလားဆိုရင်မရှိဘူးမရှိဘူးလားဆိုတော့လည်းမရှိဘူးလို့လည်းပြောလို့မရပြန်လူနေရောက်ပူကတ်နေရင်ဂျားကွက်လက်မရှိပါဘူးခွာနေရင်ဂျားမှာကွက်လက်ပေါ်တယ်နိဗ္ဗာန်ရဲ့သဘာဝအဲ့ဒီဥပမာလေးနဲ့ကြည့်ရင်နည်းနည်းသဘောပေါက် မိမိတို့ရဲ့ဘဝဟာမိမိတို့ရဲ့စိတ်တွေဟာစိတ်မှမိပြီးဖြစ်တဲ့လောဘလိုချင်မှုဒေါသမကျေနပ်မှုစသဖြင့်ကိလေသာလို့ခေါ်တာပေါ့အဲ့ဒီကိလေသာဟာမိမိတို့ရထားတဲ့ခန္ဓာဆိုတဲ့အစုဝေးမှာကပ်တဏှာဖြင့်ပြောရင်မိမိတို့စိတ်နဲ့မိမိတို့ရထားတဲ့ရုပ်ပေါ့ ရုပ်နဲ့နာနဲ့အဲ့ဒီရုပ်နဲ့နှစ်ခုဟာသဘာဝအပြင်တော့တလန်းစီပဲသို့တော်သူတို့နှစ်ခုဟာပူးနေကပ်နေကြရုပ်တရားကြီးကိုစိတ်ကဒါငါရုပ်ပဲဆိုပြီးတော့ကတ်ထားတယ်ရုပ်တရားကိုအမိပြုတ်ပြီးတဲ့စိတ်ကလည်းပဲဒါလည်းငါပဲဆိုပြီးတော့အဲ့ဒါလို့ပူးပြီးတော့ကတ်ထား အဲ့ဒါလေသတိထားကြည့်မိမိတို့ရဲ့စိတ်ဒီမိမိတို့ရဲ့ခန္ဓာကိုယ်နဲ့ဒါဟာငါ့ကိုယ်ပဲဆိုပြီးကတ်တလားမကတ်ဘူးလားကတ်တယ်မန္တကယ်ကမိမိတို့ရဲ့ခန္ဓာကိုယ်မျက်စိနားနှာခေါင်းရှာခန္ဓာကိုယ်ဆိုတဲ့သဘာဝကြီးဟာအပူအေးကြောင့်အမြဲတမ်းပြောင်းတယ်အဲ့ဒီအပူအေးကြောင့်ပြောင်းတဲ့သဘာဝကိုဘာလို့ခေါ်လဲဆိုရင်ရုပ်ဖောက်ပြန်တယ်မတည်မြဲဘူးအမြဲတမ်းပြောင်းလို့ဘာသဘောလို့
ီပြောင်းတယ်အဲ့ဒါဆိုရင်ဘာသဘောလို့ခေါ်လဲဘာသဘောလို့ခေါ်လဲရုပ်သဘော
အဲ့ဒီရုပ်သဘောကိုသိတဲ့စိတ်ကလေးရှိတယ်သိတဲ့စိတ်ကြတော့သူဟာသူဖြစ်ပြီးပြည့်ရှင်ပြည့်သွားမယ်သို့တော့အပူကြောင့်လည်းသူဟာသိတာပဲအေးကြောင့်လည်းသိတာအပူကြောင့်တမျိုးတမီမပြောင်းပါဘူးစိတ်ဟာအေးကြောင့်တမျိုးတမီမပြောင်းဘူးအေးနေတဲ့အတွက်ငါမသိတော့ပါဘူးကွာရုပ်ကြီးပြည့်တယ်လို့အေးနေရင်ထဲဝါတယ်ပူနေရင်ပျော်ွားတယ်ဆိုတဲ့ပုံစံမျိုးသူကမပြောင်းဘူးအေးလဲဒါပဲပူလဲဒါပဲအဲ့တော့ရုပ်တဘာဝနဲ့တိတဲ့နံတဘာဝချင်းတူသလားမတူဘူးလားမတူဘူးရုပ်တဘာဝနဲ့နံတဘာဝတူသလားရုပ်တဘာဝကပူရင်အခုရုပ်ဝတ္ထုကြီးကြည့်ဒီကဲတော့ကြီးအေးရင်ခဲတယ်ပူလို့ရှိရင်အေးပျော်တယ်အဲ့ဒါရုပ်တဘာဝလို့ခေါ်တယ်ဖောက်ပြန်ပြောင်းလဲတာလို့စိတ်ကြတော့ပူလည်းပဲတိတာပဲအေးလည်းပဲတိတာပဲအေးလို့စိတ်မှအေးပြောတာလည်းမရှိဘူးပူလို့အေးပြောတာလည်းမရှိဘူးအေးလို့ခဲတာလည်းစိတ်မှမရှိဘူးအေးပူကွာငါကတော့တိတဲ့ကိစ္စတစ်ခုတည်းလုပ်တယ်ရုပ်ကြတော့အေးရင်တစ်မျိုးပြောင်းတယ်ပူရင်တစ်မျိုးပြောင်းတယ်အဲ့တော့ရုပ်တဘာဝနဲ့နံတဘာဝချင်းတူသလားမတူဘူးလားမတူပေမဲ့အဲ့ဒီရုပ်နဲ့နံနဲ့ဟာပဋ္ဌာန်းဒေသနာတော်မှာသဟဇာတဉာဏ်ယူတော့ဖြစ်ကြ။တဘာဝချင်းမတူဘူးသို့တော်ပါဘယ်လိုဖြစ်လဲ?ဉာဏ်ယူဖြစ်ကြ။အဲ့ဒီတဘာဝချင်းမတူတဲ့အရာနှစ်ခုမိမိတို့စီမှာရှိနေတာကိုအဲ့ဒီမတူတဲ့နှစ်ခုကိုမိမိတို့ကတစ်ခုတည်းဖြစ်အောင်ပေါင်းလိုက်။ကပ်ပလိုက်တယ်။သိတဲ့ရုပ်ကိုတစ်ခါတည်းကပ်လိုက်တယ်။ငါစိတ်ငါရုပ်ဆိုတော့နှစ်ခုလုံးဟာတစ်ခုတည်းဖြစ်သွားတယ်။ဒီကြကြည့်နော်အဲ့လိုကတ်လိုက်ရင်ကြားကွက်လက်ဆိုတာရှိပါတော့မလားမရှိတော့ဘူးအဲ့တော့အဲ့လိုကတ်လိုက်ရင်ကြားကွက်လက်မရှိရင်စိတ်ကနေရုပ်ကိုဖန်တီးတော့မယ်စိတ်ကနေရုပ်ကိုတစုံတစ်ခုဖြစ်အောင်ဖန်တီးတော့လူတယောက်ပြုံးကျင်တယ်ဆိုတာအလကားသက်သက်တော့မပြုံးပါဘူးဘာကြောင့်ပြုံးတာလဲစိတ်ကြောင့်ပြုံးတာစိတ်ကပြုံးကျင်လို့ပါဇက်ကပြုံးတာပါဇက်ကပြုံးတော့ပါဇက်ကြီးဟသွားတယ်ငโกမဟာယာနေဟသွားတော့အဲ့ဒါဘာသဘောလို့ပြောမလဲရုပ်ရဲ့ဖောက်ပြန်မှုသဘောရုပ်ဖောက်ပြန်မှုသဘောကိုဘသူကဖန်တီးလဲစိတ်ကဖန်တီးတာပြုံးကျင်တဲ့စိတ်ကအဲ့ဒါဆိုရင်ရုပ်နဲ့နာမ်နဲ့အဲ့ဒါမှသဘောပေါက်လာပါဇက်ကြီးဟသွားတာကရုပ်ဖောက်ပြန်ခြင်းအဲ့ဒါကိုသိတာကစိတ်တဘာဝအဲ့ဒါလို့နှစ်ခုရှိနေတာကိုကိုကတစ်ခုတည်းထင်တယ်တစ်ခုတည်းပဲမြင်တယ်အဲ့ဒီနှစ်ခုကိုကတ်ထားလိုက်တော့ဈာကွက်လက်ဆိုတာမရှိတော့ဈာကွက်လက်မရှိတော့မိမိတို့ရဲ့စိတ်နဲ့ရုပ်ဟာစိတ်ကလည်းပဲရုပ်ကိုမှီပြီးဖြစ်တော့ရုပ်ကသူ့ကိုတစ်ခါပြန်အလုပ်ပေးတယ်မျက်စိဆိုတဲ့ရုပ်ကြီးကအစင်းဆိုတဲ့ရုပ်ကြီးနှစ်ခုပေါင်းပြီးတော့မြင်စိတ်ကလေးကိုတိတိဆိုပြီးတော့သူ့ကိုတစ်ခါပြန်ကျေစုပြုတော့မြင်စိတ်ကလေးကတိရမြင်စိတ်ကလေးတိတဲ့အခါကျတော့မြင်စိတ်ကလေးကရုပ်ကိုတစ်ခါပြန်ခိုင်းတယ်ဒါတိရင်ဒီလိုပြုံးกว่าဒါတိရင်ဒီလိုမဲ့กว่าဆိုတော့ရုပ်ကတစ်ခါပြန်ပြီးတော့ပြုံးနေမဲ့တယ်သူတို့နှစ်ခုဟာတစ်ခုနဲ့တစ်ခုတယောက်ကတယောက်ကိုခိုင်းနေကြအားလက်ချိန်ကိုမရဘူးဘာမရတာလဲအားလက်ချိန်မရဘူးဈာကွက်လက်ကိုမရှိဘူးနှစ်ခုပေါင်းပြီးတော့တခါတည်းကိုသွားနေလိုက်တာအာလတ်ချိန်လည်းမရဘူးဈာကွက်လက်လည်းမရှိဘူးအဲ့တော့အာလတ်ချိန်မရဈာကွက်လက်မရှိတော့ဘလို့သဘာဝမျိုးဖြစ်နေလဲဆိုတော့လှုပ်ရှားနေတယ်မနေမနာကိုတအားလှုပ်ရှားနေကြယုတ်ကစိတ်ကိုခိုင်းစိတ်ကယုတ်ကိုခိုင်းယုတ်ကစိတ်ကိုခိုင်းဆိုတာယုတ်ကထိုင်လာတဲ့အခါမှာပူလာတော့ညောင်းလာညောင်းလာတော့စိတ်ကတိရဲ့ယုတ်ကြီးယုတ်ကပူလာတော့ပြောင်းလာပြီဖောက်ပြန်လာပြီညောင်းလာပြီပြောင်းပေးအောင်မှစိတ်ကပြောင်းကျင်တဲ့စိတ်နဲ့ဒါဘသူကနေစိတ်ကိုညွန်လဲယုတ်ကနေယုတ်ဖြစ်တာကိုစိတ်ကတိပြီးတော့အဲ့ဒီယုတ်ကိုတစ်ခါပြန်ပြောင်းတယ်ပြောင်းတော့ယုတ်ကြီးရတစ်ခါပြန်ပြောင်းယုတ်ကစိတ်ကိုအချက်ပြစိတ်ကတစ်ခါယုတ်ကိုပြောင်းယုတ်ကစိတ်ကိုချက်ပြယုတ်ကခိုင်းလိုက်စိတ်ကခိုင်းလိုက်စိတ်ကခိုင်းတဲ့အချိန်ယုတ်ကလှုပ်ရယုတ်ကနေဖောက်ပြန်ပြတော့စိတ်ကပြုပြင်ပေးရနေဆိုတော့တခါမှနားရတယ်လို့မရှိ။ဘာဖြစ်လို့မနားလဲ။သူတို့နှစ်ခုကပူးနေတာ ው ။ဒါကတ်ထားလိုက်တာခွာလို့မရဘူး။
नखुओ नखुशी माले मधीवो अरे माँ भाने में आत्मा कठाले सुरो मिमिरो माँ कठारा डांगावे सुरे अजूमा देखी ने कठा सेले गा से यो ले गा यो पोले गा को सुरो नखुआ टकुरे फिर तलाम फिर उला अरे नखु डा कठाले तो जाकुला सुराले मशीरो वो तुरो नखु ये लो सांगे हाले वे मनी मना लो नियारो आला चेले में यारो ऐरो जाले कुला ले मशी आला चेले में यारो तुरो तो बावा नखु वो देशा जी ये पुलाऊ लोग शाबे मन सिंहे निरावे दुया पादुया ले पुलाऊ लोग शाबे मन सिंहे निरा पाबिलो ऐरलो पुलाऊ लोग शाबे मन सिंहे आदले सरो तुरो नखु वा पावना हो का निराव पालो मामे या ऐरो ऐ नखु वो क्वे क्वा हाले तुरो तो बॉडी आन नखु वो दीजा भी दे सरावो जिया दीजा भी दे सरा दीलो सिंहे तकुआ ने तकु को ऐरलो खाई ने रे सरा दी हैं ऐरलो खाई ने रे जो बुलाऊं लोग शाब ये लो अबे मन सिंहे ने राव दी हैं आला चेंगे क्वे क्वा चेंगे को यूरो में आला चेंग यूरो में करीरो नहीं भाई तो बावा बियो चेंगे ऐरी तो बॉडी यारे क्वे क्वा लाई बीरो योने नने योगा खाई ना उले नंगा मलो नंगा खाई ना गुले योगा मबा तीजा दी क्वे क्वा बीरो ये लो म्याओ तो आये यामा क्वे लखले आला चेंगले याये ऐरा बाजा लोको नहीं बाना जा मिमिरो अरा गो मतीरो कुना नकु बे योदा नंदा नकु बाउंबी बे मेरा लो शाने रे नहीं बंदा सुरे आला चें क्वे लखले में याओ नायु जे में याओ मेजी दमा को गो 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 बनखा म्या ना दले लो मेजी म्यजी पारो म्यजी आजी रे तीजाई पोरे तीजाई का ने रखा आ डाले तीरो दिलो लो को आलो खाई ने योगा रखा लो आभियाने आला चें शीला मिशी वो आला चें मिशी वो नायु जे मिशी ऐ नहीं बन सुरे नहीं डा ये डा मबोरो पुलाऊ ने लो शारा ने बेमन ने बीलो ने चिंये ने डाने बे चिंगो आजाओ नहीं बन गो मिशी ये डा तो बहुत उंगु सारे या चिंग बिया के डे नमः डा रूपा डा अरूपा डा नहीं बना डा नमः डा सुरागा दीजे पूजा बाजो रूपा डा का पाव्या ने योग तो बो ये अज्ञान है मोलो दी धारे ऐ योगो मिवी पे डे दीजे जा रो ने ने नुन्या दे मुझे द्वारे दिया खेत द्वारे अभी मैं डगे ही है ऐरी नखुआ बाव ने ये दुरो ये तो बावा का बुलाऊं पाव्या बेसी योगन लोग शारो मन्यिंदा भूम एजा भूम लोम्या भूनी का ट्वेडा भी ऐरलो लोंधुए ये पने जा ऐरी नखु गो जो लाई डो मा योना नखु जो लाई डो मा बादू या नहीं बाना जा न्यिंदा गो डू या में ऐरो तू न्यिंदा गो डू वो डू कुना बियोत लो वे लूने या ओटेम भू का ठाये जागोला सुरा पोदला मपो वो कम ठाने ख्वाबलाय ख्वालाय बाबोला नगोरोमा अच्छी दला मची बाँ मची बोलो ले प्योलो याद दला मैं याँ बो ऐरा नहीं बन या दबो बे नहीं बन सरा नमः डा रुबा डा नकु बाऊं बीरो ऐरा नेरे लोशो नहीं नहीं बना डा का मबो बाओ नने योगो खोलाई डे खा जाये दुरो डकु दी दी जा कुए ब्याद वाले कुए ब्याद वाये झाकवला की बोला ऐरी झाकवला हा नगोरे अच्छी दला मची बो मुझे बोलो ले ब्योलो याद ला मैं याँ बो ऐरो दी नहीं बने तबो दे यहाँ ठुसने सुरे तबो आते खड़ा मबियू मबियें बिंगो आपियें तू तबो डाइन तू क्यों नहीं रा तबावा का अबे मैं ऐरी नहीं बना टको मिहमो अडवे ते खड़ा रे वो जो मा आते खड़ा क्या मा ते खड़ा का योना क्या दे क्या बावों ठेसा रे यूपीएम ब्याउले बे नहीं आ रे क्या बावों नहीं आप योगे रे देख डा ये तबो नहीं बंगा आ देख डा क्या बोबो मशीन शावु तो दो मशीन बुलो बोलू ले मिया अगु बोले उबो मार डाइंगी दुनिया बुगा ढाई ने जागवला मशीन बु अभी मैं क्वाला लो इसे क्वाला की पोला ऐरी क्वाला हा नगरों में ची दलास रोले मशीन ये लुनियाओ जाऊं के डालास रोले महो बु लुनियाओ का दुआ दु लुनियाओ दादा बे
ยากกว่าละก็กว่าละตาตาไอ้ลูเนี่ยตู้ดล่ะไม่ดูกูลูเนี่ยเอาปูโลลูเนี่ยเอาควายไล่โลนอกถ้าอติสันตะคู่ลูเดียวทาผิดตาบ่ฮู้กูควายไล่ตาเนี่ยตะใบเนี่ยกว่าละจีปอละดาปูนี่ได้เฉยคามาไอ้กว่าละไม่ใช่ดาใบแม้ดีลูเนี่ยเอาจองดีกว่าละผิดตาล่ะซะรอแลบ่ฮู้กูกว่าละก็ตัวตูผิดนี่ล่ะปูนี่บ่ปอวูบ่ปูนี่ปอเด้ อาจารย์บอกเลยในบางอย่างตัวว่ากูโอ้ปาลีโดตะคู่เรามาบาลูปะทาเลยสรอกไอ้ตัวว่าเลยมีนายโมด้วยลูกเรียกว่าเจ้ามีอะไรเลยสรอกท้าวปะทาเลยปาลีตะคู่สิเนี่ยในที่ตาตาสลีจันสรอกในที่ตาตามีโลตัวสลีจันเลวีเนี่ยมีเงินตรงโลกเนี่ยอันในที่ตาตาสลีจันนัดที่เนี่ย มันมีโลชิ่งเลยโลชามูไม่ใช่หรอกแต่ฮู้รู้มาหรอกแต่ข้าพี่เอาไปบูเดตรอจ้าบ้าบีพระเจ้าตัวมุบัดเจตนาหรอมาอยู่เดียวกับเป็นมันเนี่ยข้าน่าอยู่จริงหรอทั้งที่น่าอยู่หรอบางคนมีผิวบีน่าอยู่ก็เลยส่วนติดตรงนี้ตรงนู้นจะมีบีหรอน่าอยู่น่าอยู่หรอตัวเอี้ยจริงหรอ แต่ตาเจนโลดีที่ตรงนี้ว่ามีผิวมีวีดอนาระแต่ว่าแม้แต่ตรงว่าว่าเราตรงนี้สิโรตูมีไรจะเนี่ยที่ไปเนี่ยลูกตัวมีเงินสิ่งไม่ใช่หรอมีเงินได้มีความมาเต็นหาเราไม่เข้าไปเนี่ยมีเงินได้เนี่ยมาตัวมีเงินได้ตรงนี้สิโรมีจะเนี่ยที่ไปเนี่ยตรงนี้ลูกบ่เอี้ยจริงโลแต่ตาเจนโลมีบาร์เลยมีได้ตรงว่ามีเงินด้วยตรงว่า ดูเหี้ยมีเด็ดดังยาวเล่าชาเล่าชาโรไอ้ที่ดงตัวมีบีนี่เรื่องตัวเอี้ยแต่ตาเนียบามละมันเนียบูอายามาโลทำบุญเลยสิติดดงมีดูดงลงมูมีดูตัวด้วยขาติดดงตัวมีเอ๋มีดอกมีขาเรื่องดงเหี้ยมันยีดอกเล่าชาดาบเล่าชาโร มีเจ้าตัวเลยเว้ยยังไงเนี่ยรู้ไม่ยากหรอกตัวข่ารู้ได้เว้ยที่ตรงมีดูตรงลงมูมีดูตัวข่ามันมีดีจ้าทุกตัวเล่าชาไม่ใช่บ้าที่ตรงมันมีเว้ยเนี่ยดูเดียวกันตัวจ้าบ้าจู่ดูน่าอยู่รู้ไหมที่รู้เล่าชาเลยเล่าชาไหนเนี่ยที่ตรงนี้โอ้มีมาผิวเว้ยเนี่ยตัวข่าดูลุลุลลาลาเอเซียมีจีบอกันเลยล่ะเอไรเด้เล่าชาจะจะเอาชีดีละ ตรงโลกจะจะเอาชีดีละไม่ใช่หรอไอ้ที่จะว่าว่าเลี้ยวจีบอ่ะมีได้ดูว่าเลวีไม่มีได้ดูว่าไม่เลวบ้าในที่จะตาสลีดันในที่จะตามีโคเรดูอาธาเรดูอาสลีดันตรงโลกบ้าเรอันในที่จะตามีโคจริงๆเนี่ยเอาว่ามันมีกูลุลุลลาลาเนี่ยสลีดันตรงโลกเช่นนี้นาทีไม่ใช่เด้อ ถ้าบาปเยอะจะน่าเลยสิโรในบ้านหาต้องลูกเชียงกินเนี่ยมีโคกินเนี่ยเอามามามีอยู่อาจารย์มโนลูกชายเจียมมาชิวเยอะเด่นนั่นเองจ้ารอตะคู่เนี่ยตะคู่มีเนี่ยอะไรเยอะกับการใช้อุรุหาระจังเดียลีบากูจังผิวมีโคบีโร่เทโบลาเร่ใช้จ้ารอเยอะกูมีผิววีโร่ใช้กับพี่เด้อวีโร่ตะคู่เนี่ยตะคู่มีจะล้ำมามีอยู่ละมีเด้ มีรอเล่าชามูตบ่าวพี่ปอละอเมริกาเรียยาหามีเงี้ยเล่าชามาเลยเอริอเมริกาเรียยาเล่าชายมีดัดเรียยากันเลยเล่าชาเรื่องนะจังติดตรงมีดูตรงลงมูมีดูตัวตัวขามันมีดีจ้าทูดูว่าเล่าชาไม่ใช่บ้างแต่ส่วนเอริตบ่ได้ยากูมีมีรอดันนามาจีมีมีรอดันนามากูเนี่ยใส่สีเด้ ใส่กายโยกมีสลามมันมีอยู่ละงายโยกีงายโยกีสิโรโยกายีนโยเดโยกลามันยีนโยโลพับเปลี่ยนนี่เลยโยกละมันยีนโยโลพับเปลี่ยนเลยโยกแต่ข้ามามันยิ่งยิ่งยิ่งนี่รู้ไม่เอาโยกามีเรื่องพับเปลี่ยนนี่ละบุเอจังเปลี่ยนเนี่ยใส่จังเปลี่ยนเนี่ยกันจังเปลี่ยนเนี่ยอุดิจังเปลี่ยนเนี่ยฮาราจังเปลี่ยนเนี่ยตุ๊ดบ่าวว่ากันเลยยีนโยเดโยกขามามันมีอยู่มันยีนโยเดโยกีโก มิมิโรไซกาอาโกวิโรดิโยกีชีเยนองาตัตตามาเวโซตวามิเดดิโยกีจอก
ไอ้ยุคจีก็งายุคงานันงายุคโซบิโดงาขานาโกเอรโลเนตัวอมีโกบิวသိက္ခာယုတ်ကိုမီတော့ယုတ်ကစတဲ့ကညီမမညီညွတ်ပဲမညီညွတ်လို့ဖောက်ပြန်တဲ့သဘာဝလို့သူ့ကိုအမိတတ်ထားတာမညီညွတ်တော့အများံပြောင်းသလားမပြောင်းလားပြောင်းလဲတာတွေဖောက်ပြန်တာတွေလှုပ်ရှားတာတွေဆိုတာအတူတူပဲသူကအများံပြောင်းလဲဖောက်ပြန်လှုပ်ရှားနေတော့စိတ်ကရောအေးချမ်းချမ်းငြိမ်ငြိမ်သက်သက်နေလို့ရပါမလားမရတော့ဘူးသိက္ခာယုတ်ကိုမီတယ်ယုတ်ကဖောက်ပြန်ပြည့်စည်မညီမညွတ်ပြောင်းလဲနေတဲ့သဘာဝကြီးဖြစ်နေသောကြောင့်ယုတ်ကပေါက်ပြန်တိုင်းစိတ်ကဘလို့ဖြစ်လဲလှုပ်ရှားတာပေါ့စိတ်ကသွားမိတာဟုတ်မိတာမှစိတ်နဲ့ယုတ်ကိုဖက်ထားတာလူနေရောက်ပူပြီးတော့ကတ်ပြီးတော့ဂျားမရှိတော့အောင်ဖက်ထားသလိုကိုကတွယ်ထားတာအဲ့ဒီသဘောဝမြင်အောင်ကြည့်အဲ့ဒီသဘောသိတော့မှဟိုဘက်ကနိဗ္ဗာန်ကိုသဘောပေါက်ကြဲအဲ့တော့ကိုယ်စိတ်ကကိုယ်မျက်စိနားနှာခေါင်းရှာခန္ဓာကိုယ်ကိုအာဒါကြီးကငါကိုကြီးပဲငါမျက်စိငါခေါင်းလို့မိထားသလားမမိထားဘူးလားဒါကမိမိတို့ရဲ့ခန္ဓာကိုယ်ခန္ဓာကိုယ်တွေမကဘူးပြင်ပဥစ္စာတွေကြည့်သေးတယ်ပြင်ပဥစ္စာမှာငါသာငါသမီးငါပစ္စည်းငါဥစ္စာဆိုပြီးတော့အဲ့ဒီရုပ်ပိုင်းဆိုင်ရာတွေကိုမိမိတို့စိတ်ကသွားပြီးမိထားသလားမမိထားဘူးလားအာကိုရာတွေဆိုပြီးတော့အိမ်လေးရရှိတော့လဲနေရတယ်အာကိုရာတယ်ဒါလေးရှိတော့လဲပဲသုံးရတယ်အာကိုရာတယ်ဒါသမီးရှိတော့လဲအာကိုရာတယ်သုံးရတယ်ဆိုပြီးတော့မိမိတို့စိတ်ကသွားမိထားတယ်ပေါ်မိထားတဲ့အရာတွေကကြည့်လိုက်စမ်းအိမ်မဲဖြစ်ဖြစ်ပုဂ္ဂိုလ်သတ္တဝါသာသမီပဲဖြစ်ဖြစ်သစ်ပင်တော်တော်ရေမြေပဲဖြစ်ဖြစ်အဲ့ဒီအရာတွေဟာဟောပြန်ပြည့်စည်တတ်တဲ့ယုတ်သဘောတရားတွေကြီးပဲအဲ့ဒီယုတ်တရားတွေကြီးဖြစ်နေတဲ့အတွက်ကြောင့်เนาะကိုအမိကိုပြုနေတဲ့ကိုအားကိုနေတဲ့သာသမီပဲဖြစ်ဖြစ်ဒီဥစ္စာတွေပဲဖြစ်ဖြစ်အိုးရင်လိုက်တာတွေပဲဖြစ်ဖြစ်ပေါဝင်ခြင်းမိတ်ဆွေတင်ကပဲဖြစ်ဖြစ်ရုပ်တရားကြီးတွေဖြစ်နေသောကြောင့်အပူရေးကြောင့်ဖောက်ပြန်ပြောင်းလဲတတ်တဲ့သဘာဝကြီးတွေဖြစ်နေသောကြောင့်သူတို့ကအမြဲတမ်းပြောင်းလဲနေတာပြောင်းလဲနေတော့ကိုယ်စိတ်ကသူတို့ကိုအာကိုအားထားနဲ့သွားပြီးမိတယ်မိတဲ့အရာကြီးကမငြိမ်ပဲနဲ့ဖောက်ပြန်ပြောင်းလဲပြီးလှုပ်နေတော့ကိုယ်စိတ်ကတော့ငြိမ်မှမလားမငြိမ်တော့ဘူးဘုရားကပြောရင်ပြောင်းသွားပြန်မိမဲ့ရပြန်ပြီးဘောကရှိရင်ပြောပြန်ရင်ပြောက်သွားရင်ပူပြန်ပြီနဲ့ဟိုကရှိလိုက်ပြောက်လိုက်နဲ့သွားနေမှာလေသွားပြန်တတ်တဲ့သဘာဝကိုအဲ့တော့သွားမိတော့မိမိတို့စိတ်ရလဲတခါမှငြိမ်ငြိမ်နေလို့မရဘေးလို့မရကြည်တော့တေချာပြန်ကြည့်မိမိတို့စိတ်ဒီရုပ်တွေကိုမိပါတယ်ရုပ်ကလည်းမငြိမ်မညွတ်တဲ့ရုပ်ရုပ်ကလည်းပဲအတွင်းရုပ်အပြင်ရုပ်အကုန်လုံးကိုလိုက်မိနေတယ်မိနေတော့ရုပ်ဆိုတဲ့သဘာဝအရာဖောက်ပြန်ပြည့်စည်တတ်တဲ့သဘောကြီးနဲ့လာနေတော့စိတ်ကလည်းတခါမှအငြိမ်မနေရဘူးအေးတဉဏ်မရှိဘူး။ဘာဖြစ်လို့လဲ?မှီလို့လှုပ်ရှားတာ။ပူးနေကတ်နေလို့ခွာခွဲကြပြီးတော့မမြင်လို့မခွဲနိုင်လို့ဒါတွေခွဲကြပြီးတော့ဝေဖန်ပိုင်းချပြီးတော့ခွဲခွဲကြကြမသုံးသတ်နိုင်တော့ဒီနှစ်ခုဟာပူပေါင်းနေအတူတူပဲလို့လည်းထင်ကြတသားတဲ့ပြည်လူတွေတွေ့ကြတကယ်တော့မဟုတ်ဘူးသဘာဝနှစ်ခုမတူကြဘူး။ဒါဆိုရင်ရုပ်ကိုမညီညွတ်တဲ့ရုပ်ကိုမှီလို့စိတ်လှုပ်ရှားသလိုရုပ်ကိုအမီပြုတ်ပြီးတော့လည်းဘာပြန်ဖြစ်စိတ်ကပြန်ဖြစ်တာရုပ်ကိုအမီပြုတ်ပြီးစိတ်ကပြန်ဖြစ်တယ်ဆိုတာမျက်စိအမီပြုတ်ပြီးဘာစိတ်ဖြစ်လဲမြင်စိတ်ဖြစ်တာနားအမီပြုတ်ပြီးကြားစိတ်ဖြစ်တယ်မျက်စိကောင်းရင်ကောင်းသလိုမြင်စိတ်လေးကပေါ်ဝါရှာမျက်စိမကောင်းရင်မကောင်းသလိုမြင်စိတ်လေးကပေါ်ဝါရှာမျက်စိမကောင်းရင်အာမုံဝါးဝါးပဲတွေ့ရမျက်စိကောင်းရင်ပြက်ပြက်သားသားတွေ့ရအဲ့တော့စိတ်ကရုပ်ကိုသွားမိသလိုရုပ်ကလည်းပဲစိတ်ကိုဖြစ်ပေါ်အောင်ခါပြန်ဖန်တီးတယ်အဲ့လိုဖန်တီးတဲ့အခါမှာကြည့်ပေါ့သဘောတရားအဖြစ်လူကောင်းရင်ကောင်းသလောက်ရုပ်ကောင်းရင်ကောင်းသလောက်နန္တရားကဖြစ်ပေါ်ခွင့်ရရုပ်မကောင်းရင်မကောင်းသလောက်နန္တရားဟာသူ့ရဲ့အတိုင်းပဲရုပ်တဘာဝအတိုင်းပဲလိုက်ပြီးတော့ဖြစ်ရရုပ်ကိုမိပြီးဖြစ်တဲ့စိတ်အဲ့ဒီစိတ်ကတခါရုပ်ကြီးကိုတခါပြန်ခိုင်းတယ်ခုနပြောသလိုမြင်သည့်ပြီးသည့်နောက်မှာဘာလေးလှုပ်လိုက်ပါဦးဘယ်သူသွားလိုက်ပါဦးဘယ်ကိုစားလိုက်ပါဦးဆိုတာစိတ်ကဘာကိုပြန်ခိုင်းတာရုပ်ကိုပြန်ခိုင်းတယ်ယုတ်ကလည်းပဲစိတ်မရှိရင်ယုတ်ကယက်တီလို့ရလားမရဘူးမရတော့ယုတ်ကလည်းစိတ်ကိုပြန်ပြီးတော့မှီရတာပဲ
Eri yoga miye seiga go banakha miya nye inale, puta miyo doja de miyo. Yoga yin gongalo, magongyo magongalo, du lebe de miyo de miyo jaunala ma biauna. Biaune. Dimu sore da bawaro ma biaumu dodo, atuosho nene. Piatamu ma piatamu nene tua, biaunere. Biaunero piata yin piata da lo, seiga yogo da ka bian kaide. Nina jizan. တိတ်ကလည်းမငြိမ်တော့ယောဂဝဉ္ဉိဉ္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 ဉ
take her lajet in a yoko da kabian, bido kaino, yogi ale, and yemenia. Babilo di lupine jada lesser, the kune the ku, me ko nilo. Nati tata salida, me ye, lo sharabe. Mami ye, malo sharu. Mimido di niraga, mimido ye, di zedi, mimido saya, yogi o di. Yogi o di do di, yogian iha, mieran pobian jesi, lo sharniro, mimido say haleve, pago di niha lesser, lo sharmu gobe di niha. Take up bago di nile, lo sharmu. Say the ball will be a jibian or say the ball ha, yogo me, bubi, yog beyond the low, say gale, like beyond me, di niha doja. Kosego go be a jido leve, ye let out do yamla, lo shat out where do yamla. Yog the ball where gigi, none the ball where gigi, lo shani da where do ya. Takuna taku, me nido, dinakua le, bong hado, takamago, and ye mani yavo. Yonan ego, me ne the mia, yogo where gigi, go disego where gigi, ye nida do yamla, lo nida do yam. Pario mienelule, yoga nandadego mienelo. Erelo, long it out where do it as we in neighbor Nasra and Yinjasra, Mabobau. Ajao, Takazi, my sheep. Yonago mionji. Yonaluye, Tipiago mionji. Tipiago moonji, Tipiago soonji doma, bada do it. Neighbor Zure and Yinjago do it, ma. Yonago joroma, baduimle. Neighbor go to him, Arago the Bob about Namelero. Neighbor ha, Yog de Yaji Lulu, Nandi Yaji Lulu, ne, Erlo shout to a widow, Yogi have your yeezing a ye. Erlo de Pinaja, Hogging a hoary left Pinaja. Together Bawaga, the Yona Nuya, the Bobo, show on I know ma, Badu Yamle. Neighbor Nazare, and Yinja go to Yama. Yodavawa, Nanavawa, Tauma, Matibu, so ye. Nebana Dago Dibuado, Po Wizwad. Edo, Yonango, Mia, Matama Uzon Josa. Yonanakua, the Kuna, the Ku, Dijazi, on Quetoa. Edo, Queto Lilosin, ye. Well, luckily, Bolado, and Yinda Li Bolado. Quena, Miaso, Edipoko, Nene Quena, Nene Yene. Makwena yen Duronakua Bunida Kwalu Miao Yoga no Kaila Nanga Yogo Kaila Yodiya Nandiao Kainele Mapunida Kwa Eo Mimjin Bibao Nandiaga Bibin Yene Tina Bibin Bida Pabyanidao Bien Bibao Take up Bien Bia Take a leve Nandiaga leve Yogo Daka Bian Kaine Adwajan like Agua Sajan like Aguasro นะตั้วมาไม่ตั้วจักเบ้ตั้วจินซาจินเนาะยุคติยายีอ่ะตั้วไปซาไปอ่ะแกไอ้ดอตรุณคู่ป้องนี่เติมะอัญญ์ได้อีตะไม่อยากวุตรุณคู่ตะคู่สิตะคู่ไล่จี้เนี่ยเปียนแล้วเว้ยยกกูจี้แล้วเว้ยพอกเปียนเป็ดสีนี่ดาไม่รู้ไม่ใหญ่มาวุนันเตยาဆိုတဲ့စိတ်ကိုကြည့်လည်းပဲမငြိမ်ပါဘူးဒါကြောင့်နန္ဒီရုပ်တည်မြင်နေသည်မြင်တဲ့အေးချမ်းမှုနိဗ္ဗာန်ဟာရနိုင်ရပြီလားဆိုရင်မရသေးဘူးလို့ပဲပြောอ่ะ นิพพานဆိုတဲ့ဓာတ်ဘောရဘို့အတွက်အဲ့ဒီနံယုတ်နှစ်ခုကိုကြော်နိုင်တော့မှာကဲကြော်တယ်ဆိုတော့ဘယ်လိုပုံစံနဲ့ကြော်မလဲပထမဆုံးအနေအချင်းနံယုတ်ကိုတီးကြားစီဆိုတာခွဲထုတ်ကြည့်ရတီးကြားစီဆိုတာခွဲထုတ်ကြည့်ရမယ်သူတို့ဟာဗျိုင်းလူတော့တာထွက်တော့တူတယ်
ไดนูถั่วล่ะตลอดตะคู่เนี่ยตะคู่อ่ะเตี่ยวสิอะกูอะเปี้ยไผ่มวยจิ้นบ่าได้ขาตุ่ยละมะล่ะตาถั่วตาတော့อดุรุเว้ตลอดเปี้ยတော့เตี่ยวตะลั้นสิเปี้ยล่ะเนี่ยเอาลงปูเปี้ยล่ะเตี่ยวตะกวยสิเปี้ยล่ะเตี่ยวตะกวยสิเปี้ยเลยเปี้ยได้ขามาอเมียนนุ่งเย็นตู้ล่ะไม่ตู้ปูเมียนเนี่ยกองปฐมยาได้เนเนนี่ได้กองอ่ะนอกจ๋าตัวได้เอ้อละโหลเว้ยยุ่งน่ะหาตาถั่วก็อดุรุเว้ไดนูถั่วจ๋าล่ะตลอดเ
ယုတ်တရားကနောက်ကြအဲ့ဒီသဘာဝလေးကြည့်မိမိတို့ကတော့အတူတူပဲထင်နေတာပိုးစီမှာရထားတဲ့အရာလေးယုံနာနှစ်ခုအဲ့ဒါကိုဒီနှစ်ခုကိုတစ်ခုတည်းဖြစ်အောင်ပေါင်းလိုက်တယ်အဲ့ဒါငါပဲဆိုပြီးတော့ပေါင်းလိုက်တော့နှစ်ခုကတစ်ခုတည်းဖြစ်ခွဲလို့မရတော့ဂျာကွက်လည်းမရှိတော့ဂျာကွက်လည်းမရှိတော့သူတို့တစ်ခုနဲ့တစ်ခုခိုင်းနေတာနဲ့တိုင်းသူတို့ရဲ့သဘာဝအပြင်လှုပ်ရှားနေတဲ့သဘာဝအဲ
ကွက်လက်တွေမရှိတော့အတင်းတစ်ခုနဲ့တစ်ခုမိခိုပြီးတော့အာကိုအာဒါနဲ့လုံးထွေးရစ်ပတ်ပြီးပြန်မဆင်းရဲနေကြအဲ့ဒါသဘောပေါက်အောင်လားကြည့်နိဗ္ဗာန်ရရည်အတွက်တရားအထုတ်ပါတယ်ဆိုပြီးတော့ကြိုက်တဲ့တရားစခန်းသွားဝင်အဲ့ဒီလမ်းကြောင်းကြရင်ရမယ်လမ်းကြောင်းမကြရင်မရဘူးမရဘူးဒီတတ်သဘောတွေကိုသိတော့မှ ဩဓာရီယာခွာထုတ်ပြရမှာပဲဓာရီယာကျော်လွားပြရမှာပဲဆိုပြီးတော့မှအဲ့ဒီတော့မှရောက်မှာရမှာအဲ့ဒီလိုမှသဘောမတိပဲနဲ့ရမ်းလုံနေဒါလည်းပဲလဲနေမှာယုံမှန်မတိနာမမတိယုတ်ကိုလည်းမခွဲတာနံကိုလည်းမခွဲတာယုံနံတို့ရဲ့ဖြစ်ပြမှုပူလောင်လှုပ်ရှားမှုဗေမန်စင်းရမှုကိုလည်းနားမလဲနားမလဲမှဒီယုံနံမှနားမလဲရင်ယုံနံတဲ့တိမ်မွေ့နှူးညံ့တဲ့နိဗ္ဗာန်အငြိမ့်ကြကြတော့နားလည်းဖို့ပဲလွယ်မှာလ
लुनांगो ठाउसा बीरो नेबांगो मियारा लुनाकु पुने रा जागवला मचिबु पुने फैक्वालाई लोचिये जागवला बोला रे इलुनाउगो ठाउसा बीरो जागवला सराय मियारा नेबांगले लुनांगो ठाउसा बीरो इनेबांगो मियारा अरा उमा बीरा रा शिवारे तेरे बिने तेरे दी रहा तेरे दी हा तेरे बिने सब बीरो पिता तेरे बिन मिशी बिने तेरे दी पिता बामला मतलब वो तेरे बिन आ बिया दी ले तेरे दी तो अरी तेरे दी सारो तेरे बिन बादे ला मबावू तेरे बिन सारे ढे मा तेरे दी सारे ढे मा तेरे बिन आ मबावू अरी तो बावा ले बे योन्नं सुरागा योन्नं को थाउसा बीरो नेबं सुरे योन्नंगा तेरे बिन सुरे नेबं तेरे दी बे ऐ नेबंगो आयों जुरे चेंग खामा तेरे बिन हा तेरे दी सारे खामा तेरे बिन बादे लाजरो मबाबू तेरे बिन हो तेरे बिन या तेरे दी हो साद लाजरो ले मजाऊ सारा लुआ सारा कभी मैं ऐडी तेरे दी या तेरे बिन ने गेम भी खेला मतलब वो तेरे दी या नेबंग सो ये तेरे बिन या यों ना तेरे दी को सारा का दिवगा मेन्यानो अरे लो न्याने अरे खामा तबो पाऊं ब्यो ब्यारा नेबंग हा यों ना महो बूसरा तेरे बिन दी यों ना सो ये तेरे दी या नेबंग तेरे दी सारो लुआ सारा तेरे बिन या सारा महो बू अजाम लो यों ना हा नेबंग हा यों ना मबावे ने नेबंग मतलबू तो नेबंग यारे चेंखामा यों ना मसाइनो तेरे दी सारे चेंखामा तेरे बिने मसाइनो हु तेरे बिने मबारो हु तेरे बिन याले तेरे दी को मसारो अजाम लो यों ना हा नेबंग को มาทางซ้ายบ่าวยุคนั้นเพียงยุคเดียวนั้นเดียวเพียงในบางโกไม่ยาวบ่าวยามีแม่ยุคนั้นมาบ่าวเนี่ยในบางหามาบ่าวเดียวเป็นมาบ่าวเนี่ยเดียดีบ่บ่ามาละมาบ่าวเดียดีซ่ารอเดียเป็นป่าดีละมาบ่าวเอร่าโกเชี่ยงเปียวเย็นยุคนั้นมาบ่าวเนี่ยในบางหามาบ่าวยุคนั้นยุคในบางเพียงแต่รู้รอตัวไม่อยู่เนี่ยเนาะอุปมาเป็นนี่ละตัวบ่าว แต่ก็ในบางบ่อได้เชิงคำมายุ่งหน้าในบางมาขันซาบ่ยุ่งหน้าในบางมาขันซาบ่ถ้ากูจะไหนจะมาอู้มาเบียร์ละอู้มาใจใหญ่ตัวไม่อยู่เนี่ยแต่ยังเป็นยาอยู่หน้าไม่เนาะแต่ยังดีอาในบางไม่สุดหรอแต่ยังเป็นจังแต่ยังดีพี่เด้ยุ่งหน้าจังในบางพี่เด้ลูกเอ็ดลูกตัวไม่อยู่เนี่ยเอ็ดลูกอยู่มาสุดหรอแต่เจ้าจะรบย้อนไล่
ဥပမာလေးတင်ပြောနားလည်အောင်လို့ပြောတာဥပမာကိုတဲ့တယ်ဤကောင်းယူလိုက်တယ်တဲ့တယ်ဤကောင်းယူလိုက်တဲ့အခါကျတော့ချော်သွားတတ်တယ်ဘုရားကလည်းပဲအဲ့ဒီဥပမာတင်ပြီးဟောခဲ့တာပဲဥပမာတင်ပြီးဟောခဲ့တဲ့အရာတွေအများကြီးရှိတယ်သူကဘုရားဟောတာတဲ့ဓမ္မပဒရဲမှာတစ်ခုပါတယ်အမိဖကိုတတ်တယ်အဲ့ဒါလို့ဟောထားခဲ့အမိဖဟောတာဆိုဥပမာလေးနဲ့ပြောတာ ဘဝရဲ့အမိဖဆိုတာတဏှာနဲ့အဝိဇ္ဇာနဲ့တဏှာပြောတာမတိမှုကြောင့်ဒွေတာနှစ်သက်မှုကြောင့်ဘဝဆိုတာဖြစ်လာတာဒါကြောင့်မလို့ဘဝရဲ့မိခင်နဲ့ဖခင်ဟာဝိဇ္ဇာနဲ့တဏှာမတိမှုနဲ့လိုချင်မှုအဲ့ဒီနှစ်ခုကိုတတ်တော့မှဘဝအပင်ဟာတေမာဘဝပြတ်မှာဆိုပြီးတော့ဘဝဟာချုပ်ငြိမ်းသွားမှာပြတ်မယ်လို့တော့မသုံးနဲ့သကလုံးကတခါချော်မှာဆိုလို့ဘဝချုပ်ငြိမ်းသွားမှာဆိုပြီးတော့အဲ့
မင်းရဲ့ဖေသွားတရင်ပြဇာနန္ဒီယကံထိုက်တော့ဒါဥပမာနဲ့တင်ပြီးပြောတဲ့စကားပေါ့အရေးကြီးလို့အကြီးလို့ကလေးတွေမွေးတာမိဘကမွေးတာကိုမိဘမွေးတော့ဒီမိဘမရှိရင်ကလေးလည်းမရှိတော့ဘူးဆိုပြီးအဲ့ဒီသဘောမျိုးဘဝဖြစ်တဲ့သရာကအဝိဇ္ဇာနဲ့တဏှာဒါကြောင့်ဖြစ်တာအဝိဇ္ဇာနဲ့တဏှာမရှိရင်ဘဝလည်းမဖြစ်တော့ဘူးဆိုတာကိုသိစေခြင်းလို့ဥပမာနဲ့ထောက်ပြကဲအခုလည်းပဲအဲ့ဒါဥပမာနဲ့ပြောပါတယ်နိဗ္ဗာန်ကိုနိဗ္ဗာန်ကိုပြောတဲ့အခါမှာနိဗ္ဗာန်ရဲ့သဘာဝကအဲ့လိုရှိတယ်။ကြည်တော်မိမိတို့ဟာယုံနဲ့နံကိုမခွဲခြားနိုင်ရ။ယုံနံကိုမခွဲခြားနိုင်တော့ယုံနံနှစ်ခုပေါင်းပြီးတော့လုံထွေးပြီးတော့ကုလောင်လှုပ်ရှားမှုကနေမထွက်နိုင်ဘူး။ပထမဦးစွာဘာနဲ့ဘာခွဲရမလဲ။ယုံနံသဘာဝနှစ်ခုခွဲထုတ်ပြရ။ခွဲထုတ်ပြီးတော့အဲ့ဒီယုံနံတွေကိုသိနေသမျှကတော့နိဗ္ဗာန်ကိုသိမလား။မသိဘူးရုပ်ကိုသိလည်းပဲလှုပ်ရှားနေတာပဲနန္ဒီယားဆိုတဲ့စိတ်ကိုသိလည်းပဲလှုပ်ရှားနေတာအဲ့လှုပ်ရှားနေတဲ့သဘာဝနှစ်ခုသိနေုံနဲ့တော့ငြိမ်းအေးမှုဟာမလာပါဘူးအဲ့တော့အဲ့လှုပ်ရှားနေတဲ့သဘာဝနှစ်ခုကိုဖယ်ထုတ်လိုက်တော့မှဘာဓာတ်ကြီးကိုမြင်ရနိဗ္ဗာန်ဓာတ်ကိုမြင်ရမှာအဲ့တော့ကိုလှုပ်တဲ့လုပ်ငန်းစဉ်ဟာဘလောက်တောင်ခရီးရောက်ပြီးဘလို့ခရီးပေါက်ပြီးဆိုတာကိုဘာသာကိုသိပါတယ်ဒူးပြောစရာမလိုတော့ပါဘူးထက်ကထက်ကပြောနေလည်းပဲသူများကိုမကောင်းတာပြောနေသလိုဖြစ်နေမယ်နော်အဲ့ဒါနိဗ္ဗာန်ကိုဟောနေတဲ့ဤနိဗ္ဗာန်ရောက်ရည်ချီတဲ့နေတဲ့ပုဂ္ဂိုလ်တွေလမ်းချော်နေတာတွေလမ်းမာနေတာတွေမရောက်ဘဲနဲ့တလဲလဲဖြစ်နေတာတွေကိုသွားပြောနေသလိုဖြစ်နေလိမ့်မယ်ပြောတော့လည်းပြောခြင်းနဲ့ပြောခြင်းပေမဲ့အပြောမခံရဘူးအပြောမခံဘူးဆိုတာကအဲ့ဒီမှာသွားမိနေတာတွေ့နေကြတာဘူးမိနေတွေ့နေကြတော့ကိုမိတွေ့နေတဲ့နေရာလေးသွားပြောမိလို့ရှိရင်မကြိုက်ကြတော့ငယ်ဒါကြောင့်မလို့ကဲထားပါတော့အခုသဘောတရားမှာအဲ့ဒါလိုရှိပါတယ်မိခိုးတဲ့သူကတုံလို့ရမမိခိုးရင်မတုံလို့ရုပ်နဲ့နာနဲ့တဝူးနဲ့တဝူးမိခိုးနေကြတော့တုံလို့နေကြတယ်နိဗ္ဗာန်ဟာမိခိုးကင်းတဲ့အတွက်မတုံလို့ဘူးဒီတော့မိခိုးနေတဲ့အရာနှစ်ခုကိုခွဲထုတ်ပြရခွဲထုတ်ဖို့ဆိုတာလည်းပဲသူတို့ရဲ့သဘောကိုသိတော့မှသူတို့ကသဘောသူတို့သဘောသိနိုင်မို့ဘုရားကယုံနံဆိုတော့စိတ်ကျဉ်းလွားကြီးပါတယ်ဒါဉာဏ်မြင့်တဲ့သူတွေမှဒီနှစ်ခုတည်းနဲ့သိနိုင်တာအဲ့တော့ဉာဏ်နဲ့နှိမ့်တဲ့သူတွေအတွက်အမီဒီဟာကိုထပ်ပြီးတော့ခွဲစိတ်ပြဘလို့ခွဲစိတ်ပြလဲဆိုတော့ယုံနံဆိုတာယုံနံနှစ်ပါးဆိုပေမဲ့အစုဝေးအပြင်ပြောရင်၅မျိုးဆိုခန္ဓာ၅ပါးဆိုပြီးတော့အဲ့မြင်နေတဲ့သဘာဝနှစ်ခုကိုအနည်းခွဲနဲ့ပြသလိုခန္ဓာ၅ပါးနဲ့တစ်ခါပြန်ပြအနာဂါဘလူတိုင်းသိပါတယ်။ဘာတွေလဲ?ရုပ်ဝေဒနာအတ္တညာသင်္ခါရဝိညာဉ်ဆိုပြီးတော့အဲဒါကစကားပြောရသိတာရုပ်ဝေဒနာအတ္တညာသင်္ခါရဝိညာဉ်ဆိုတာအပြောရသိတာသကလုံးအနေနဲ့သိတာသကလုံးကအတ္တမှာအဆံမဟုတ်သေးဘူး။နော်အတ္တမဲ့အဆံမဟုတ်သေးဘူး။အတ္တကိုအဆံထင်ပြီးပျော်နေရင်အဆံဘယ်တော့မှမရဘူး။အပြောဟာသဘောမဟုတ်သေးဘူးအပြောမှာပဲကိစ္စပြီးနေရင်သဘောကိုမရောက်အဲ့တော့အပြောအပြင်တိပြီးတော့သဘောကဘာလဲလို့မေခွန်းထုတ်ပါမေခွန်းထုတ်ပြီးဒီသဘောကိုဘယ်လိုမြင်နိုင်တယ်လဲဆိုတာကိုအဲ့လိုမေခွန်းထုတ်ပြီးတော့အဖြေရှာကြည့်ရဒီသဘောဘယ်လိုမြင်ရမလဲဒီသဘောကဘာလဲကဲရုပ်ဆိုတော့ရုပ်ဝေဒနာတင်ညာသင်္ခါရဝိညာဉ်ခန္ဓာ၅ပါးဆိုတော့ဒါလူတိုင်းသိနေကြခန္ဓာ၅ပါးကိုဖြစ်ပြက်ရှုဆိုတာလည်းလူတိုင်းသိနေကြဒီကပြောတာတော့နောက်ကျနေပြီသူတို့ကရပြီးနေပြီ
ပြပြရှိဘီတော့ပြပြမြင်ပြပြမုံပြပြဆုံးဆိုတာလဲထောင်းထောင်းညံ့ညံ့ကြည်နေပြီဘလို့မြင်ပြီဘလို့မုံလို့ဘလို့ဆုံးနေဆိုတာတော့ဒါရတဲ့လူလည်းရရင်ရမှာပေါ့ခန္ဓာ၅ပါးဆိုတာကြည်တော့ကြည်နေပြီတို့တော့မတိကြတယ်ယုံမှမတိဝေဒနာမှမတိတင်ညာမှမတိသင်္ခါရမှမတိအဲ့ဒါလို့မတိတော့ဒီခန္ဓာ၅ပါးကိုမြင်ပြီးခန္ဓာ၅ပါးကိုကြော်နိုင်တော့မှတိရမယ်နိဗ္ဗာန်ဆိုတာဘယ်လာတော့မလဲ ဒါကြောင့်မလို့ယုံနာနှစ်ပါးလိုပဲပြောပြောခန္ဓာ၅ပါးလိုပဲပြောပြောအဲ့ဒီသဘောတရားခန္ဓာ၅ပါးသဘောတရားဘယ်လိုရှိသလဲဆိုတာအဲ့ဒါကိုသိအောင်နည်းနည်းစူးစမ်းကြည့်ရခန္ဓာ၅ပါးဖြစ်ပေါ်ပုံကဥပမာအနေနဲ့ကြည့်ကြတာပေါ့ဥပမာအနေနဲ့ကြည့်ရင်မိမိတို့တွေ့ဘူးတဲ့သဘောတရားတွေအများကြီးရှိပါတယ်မိမိတို့မြင်ခဲ့တွေ့ရတာတွေဘယ်နေရာတွေမှာဘာတွေမြင်ခဲ့လဲဆိုတော့ ไทวันตีด่าတွေပါတယ်ကိုတွေ့ဘူးပါတယ်ไทตีနေတဲ့သူတွေไทวันကြီးမှာအဓိကအားဖြင့်တော့အဓိကဆိုင်းဆရာပေါ့အဲ့ဒီဆိုင်းဆရာဘုံလေးတွေကိုတီးနေတဲ့ဆိုင်းဆရာအဲ့ဒီဆိုင်းဆရာတယောက်ကိုနည်းနည်းကဲခတ်ကြည့်ไทวันကြီးကိုမျက်စိနဲ့အာယုံနဲ့ပုံခေါ်ကြည့်လိုက်ပုံခေါ်ကြည့်လိုက်ရင်အဲ့ဒီဘုံလေးတွေကိုတီးနေတဲ့ဘုံလေး၄၅လျှောက်လုံးကိုစီပြီးတီးနေတဲ့ဆိုင်းဆရာ သူဒီနေတော့သူကငြိမ်ငြိမ်တော့နေလို့မရပါဘူးလက်ကလှုပ်တခါတလေပါဇက်ကဆိုရလိမ့်မယ်ခေါင်းတွေပါရင်ညှိမ့်လိုက်သေးတယ်သူကဆိုင်းဆရာကိုတေချာကြည့်ဆိုင်းတီးတာတွေ့ဖို့လိမ့်မယ်ခေါင်းလဲငြိမ်ငြိမ်နေလို့မရဘူးခေါင်းလေးကညှိမ့်ပြီးလက်ကလေးကအဲ့ဒီဘုံလုံးလေးတွေကိုလိုက်ပြီးပါဇက်ကလည်းတခြင်းကညီးရသေးတယ်အဲ့ဒီဆိုင်းဆရာကြည့်တော့သူဒီလိုလုပ်နေတာသူကသူပျော်သလားမပျော်ဘူးလားပျော်တာလ
नारे बारे फिजिन फिमे तचो गीदा बो वादना शीरे दुहा दुम्या का साइंटी एंको वा खाउंगे ने सी लाई दे रे चीदला मुशी हुला ए अरी फिजिन ने ने जी के हो भी थाइसिया दे याओ अलो साइंटी ने रे खामा गैसा जी जा लेडी खाउंगे लो ने रे नहीं नला मुझे हुला दबोना ने दबोना दू दला मटू हुला मटू प्याउना प्याउना मा ते म्याना ตัวตุ๊ละกะแลเมียนเนบ้องอะแลเมียนเนเอ้อล่ะเอ้อละเอาเปียงแลเมียนเนตบาวะเอ้อละเปียงแลนี่เดตบาวะโกจี้เห็นเอ้อล่ะยกโลขอเลยไทเสียเอาจี้ไล่เห็นยกเตยาสระตุ้ยเลยตุ้ยล่ะไม่ตุ้ยล่ะจี้ไล่แต่คายกเตยาก็เอ้อละโหลจี้โหลเมียนอ่ะเดเปียงนี่ดาโกยกโซยินไทเสียเยเปียงแลเจ็กโกจี้ไล่แต่คามาดายกซะราอุบมานี่อ่ะจี้โหลยะหอบี ไทยเอาแก้ไขจิไล่ดอตูเปาะดล่ะไม่เปาะล่ะเปาะราจ่อจี้โหลยะดีล่ะไม่อยากรู้ญัสิเนี่ยเมียอ่ะตูยกเนี่ยลุชาနေดาเวเมียอ่ะตูเปาะบုံจ่อกูอ่ะบาเนี่ยดิสိတ်เนี่ยดิดาฮะตูเปาะနေบ่ล่ะอตันเนี่ยบาดิถั่วโหลปะสักก็แลเปาะลงโหลตะคาเดเอ้อเราจี้ตัวอะเพียงบ่าวติอ่ะเปาะနေดาโกติอ่ะเดไอ้เปาะနေเดสระก็เวรณา เบอร์ดากะบาเลเวรณาเกี่ยวบีไอ้มายกเนี่ยเวรณาเนี่ยควဲတာยกก็จี้หลุติยะเดเวรณาจ่อยกหลุတော့ไม่ติหาวดุ๊ดอยกโกท้าวซะပြီးတော့เวรณาကိုติดล่ะไม่ติล่ะติတယ်ไทเสียบาเวรณาบ่เนี่ยทุกขเวรณา โตมนัตตเวรณาเปี้ยงเปี่ยวชวนมิ้วนี่แหละตู้เยยกใบไฉนอ่ะจ้ะรอลุ่ชาเนี่ยหอบเปลี่ยนเป็ดซี้นี่แหละแกหอบพี่มิมิรุเตียถ่ายเนี่ยคามาขันธ์5บาบลูปอตะเลโหอ่ะกูเปลี่ยนจี้ถ่ายไล่พี่สรอกอถ่ายจาลายินยောင်းญาไก่แค่เป็นมั้นมุสระลาดาเวขันธ์5ก็ชี้กะถ่ายเซนเนี่ยนอกกะ အချိန်ကြာလာပြီးနဲ့မြပြောင်းလဲသွားတာတူသလားမတူဘူးလားဆိုင်းဆရာခေါင်းလှုပ်လက်လှုပ်ခြေလှုပ်လှုပ်သလိုပဲရှင်းနေတော့မတူညီဘူးအဲ့ဒါဘာတရားလို့ခေါ်ယုတ်တရားယုတ်တရားငကောကမညောင်းရာနေညောင်းလာတယ်ပြောင်းသွားတယ်အဲ့ဒါဘာတရားလဲမနာရာနေနာလာတယ်အဲ့ဒါပြောင်းသွားတယ်ဘာတရားလဲမထုံမခြင်းမကိုက်မခဲရာနေထုံခြင်းကိုက်ခဲလာတယ် ဒါပါတရားလေယုတ်တရားကြောင်းလဲတာမှန်သမျှပါတရားလို့ခေါ်လေ
ยกเดียวโกก็ด้วยเดมนายานี่นาลายเอราเวรนาลุเทนเนี่ยคุณอาจารย์ว่าใช้เสียเบี้ยวดรามเบี้ยวละเบี้ยวเราบารุขอเลยเวรนาเนื้อตาทายนาชีดาเลยเวรนาเวทำไมซาเร่ขาเลยอุบมาทาจีอยู่ยากทำไมซาเร่ขามาทำไมตลกตลกไปอยู่บีโรซาร์ซาร์ดา ပြောင်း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 သွားတဲ့အတွက်ကြောင့်အဲ့ဒါကိုယုတ်တရားခေါ်ရင်ဒါလိုကောင်းလိုက်တာဆိုပြီးတော့ပြုံးနေတာတော့ဘာတရားလို့ပြောမလဲဝေဒနာခံစားချက်လေဝေဒနာအခုဟုတ်ပြီတရားထိုင်တဲ့အခါမှာခန္ဓာကိုယ်ကမနာရနဲ့အနာကင်းရနဲ့အနာကိုပြောင်းသွားတယ်အဲ့ဒါပြောင်းသွားတာရုပ်ရဲ့ထောက်ပြန်တဲ့ရုပ်တရားကိုယ်ကအဲ့ဒါယုတ်တရားလို့မထင်ဘဲနဲ့ဘာလို့ထင် เวรณาลุเทเนจนาลายเวรณาเทเนจทมิ้นซาลุเปียวเนเวรณาไม่เทญญาอูทมิ้นซาเรคามาไสเทกเปียวงูเนเลยโซยเอราเวรณาไม่เทญญาอูโหมาไสเสียไสตี้ลุบะซะเลฮะบีเปียวเนเวรณาไม่เทญญาอูเอ้อล่ะเลบาขอเลเวรณาเวเวรณาเนยุ่งเนกวยเวรณาเนยุ่งเนมะกวยได้ยินเวรณามันไม่ดียุ่งมันไม่ดีโซยยุ่งน่ะมามะกวยเปียลุชิยินตรุเยตบาวะโกน้ําเล တို့ရဲ့တဘာဝကိုနားမလဲတို့ရဲ့တဘာဝကိုနားမလဲတဲ့အခါကျတော့လူငင်ချမ်းသာကွင်းဆိုတာဘယ်ရတော့လဲခဲအဲ့တော့ဒါသဏ္ဍာန်၅ပါးအဲ့လိုခွဲတဲ့အခါမှာရုပ်ပိုင်းဆိုင်ရာကပြောင်းလဲတဲ့အခြေအနေမှန်သမျှရုပ်လိုတာမှနာနာမနာနာနာကောင်းကောင်းမကောင်းကောင်းကောင်းအဲ့ဒါကပြောင်းပြီးရေဆိုရင်ရုပ်ပဲပြောင်းလဲမှုမှာမှအကောင်းဆုံးအနေနဲ့ခံစားချက်ပေါ်တာက เวรณาနာလို့မခံနိုင်မှာဘူးကွာဆိုတာကเวรณาမနာဘဲနဲ့တက်တက်တာတာလေးရှိနေတာကเวรณาယုံနဲ့တူသလားမတူဘူးမနာရနေနာတာပြောင်းတော့เวรณาလို့သွားမထင်နဲ့တချို့ကအဲ့ဒါเวรณาထင်ပြီးတော့ဒုက္ခရောက်နေတယ်ရုပ်ရဲ့ပေါက်ပြံမှုဆိုတာမသိဘူးเวรณาထင်နေတယ်เวรณาပေါ်မှာမှတခါထပ်ဆင့်ပြီးတော့ငါဖြစ်နေတာပဲဆိုပြီးငါကတခါထပ်ပါတယ်အဲ့မှာရင် မှားသွားတာပေါ့အဲ့လိုမှားသွားတာကိုဒိဋ္ဌိလို့ခေါ်တယ်ဒိဋ္ဌိဖြုတ်ပါဒိဋ္ဌိဖြုတ်ပါနဲ့လူတွေကအကုန်သိကြတယ်ဒီအမတ်ကိုဖြောက်လို့ပြောတာဒိဋ္ဌိဆိုတာခေတ်ရတော့သဘောတရားတွေကိုကြည့်တဲ့အခါမှာခုနပြောတဲ့ဥပမာတွေနဲ့ကြည့်ပေါ့ပြောင်းလဲမှုတဘာဝယုတ်တရားခံစားချက်အနေနဲ့ဖြစ်ပေါ်တာကဝေဒနာသိယုံများသိတာကစိတ် သိယုံများသိတာကစိတ်အမတ်တင်ညာပြုတာကပညာအဲ့ဒါလေးကိုသိဖို့အတွက်ဟာဒီတိုင်းတော့မသိပါဘူးစိတ်ကိုဥတီပေးရတယ်လက်ပေးရပြုပြင်ပေးရဥတီပေးရလှုပ်ရှားပေးရငြိမ်နေလို့တော့မသိဘူးစိတ်ကလေးကိုလှုပ်လှုပ်ရှားရှားနဲ့အဲ့ဒီပဲဥတီပေးလိုက်တာတဲ့ပေးလိုက်တာအဲ့ဒါကြတော့သင်္ခါရအဲ့ဒါဆိုရင်မိမိတို့ခွဲတတ်ပြီ ကိုယ်ခန္ဓာကိုယ်မှာဖြစ်ပေါ်နေတဲ့ခန္ဓာ၅ပါးဖြည့်ရတယ်မှာစဉ်းစားပြီးခွဲလို့ရတယ်။သမင်းစားတဲ့အခါမှာတလုတ်ပြီးတလုတ်ပြောင်းလဲပြီးတော့စားနေတာပြောင်းလဲပြောင်းလဲတဲ့သဘာဝကြီးယုတ်အဲ့မှာမှသိချမ်းလာလိုက်တာစားရတာဆိုရင်အဲ့ဒါဝေဒနာသိယုံများသိတာကစိတ်သိတာကစိတ်ဘယ်လိုပဲဆိုတဲ့အမတ်တင်ညာလေးနဲ့ဩဒီဒီတဲ့မတ္တာမိတာက တင်ညာဒိတ်ကိုအဲ့ဒီမှာရောက်အောင်ဒီဘက်တဲ့နေတာကတင်္ခါရအဲ့တော့ဘယ်အရာကိုကင်ပြီးတော့ပုဂ္ဂိုလ်သတ္တဝါအမိဖြောက်ခြင်းတည်းလဲဆိုတာကိုယ်ပေါ်မှာပဲမူတည်တယ်ဒိတ်ကိုကင်ပြီးတော့ဩစိတ်ရသဘောတရားပဲပုဂ္ဂိုလ်သတ္တဝါမဟုတ်ဘူးဆိုလဲရတယ်ရုပ်ပိုင်းဆိုင်ရာပြောင်းလဲမှုကိုကြည့်ပြီးတော့အကောင်ထဲပုဂ္ဂိုလ်သတ္တဝါမဟုတ်ဘူးလို့ဖြောက်ခြင်းလဲရတယ်ငါကတင်
ကြည့်ပြီးတော့ဖြောက်အနာငါးပါးကိုကြည့်ပြီးတော့ဖြောက်အကောင်းတဲ့အကောင်းတဲ့ထင်ထားတာကိုဖြောက်ချင်ရင်အဲ့ဒီတဘာဝတွေကနေကြည့်ပြီးတော့ဖြောက်အကောင်းတဲ့အကောင်းထင်ရင်အဲ့ဒီမှာဖက်တွယ်ထားလိမ့်မယ်ဖက်တွယ်ထားရင်မခွဲနိုင်တော့ဘူးမခွဲနိုင်တော့ရင်လောက်ရှားမှုတွေပူလောင်မှုတွေနဲ့ပဲသွားလိမ့်မယ်အဲ့တော့မပြည့်မနေတာတွေကခွဲကြစိတ်ဖြာမှာ
เนี่ยระกาไรมาควยจาใส่ผ่าจี้อ่ะมาเนี่ยระกาไรควยจาใส่ผ่าจี้โหลปอบี้เลยส่วนเองควยผ่าลาบีควยผ่าลาลุษิญเองไอ้เล็กก็หลุดออกมาไม่เห็นเนาะว่าพี่รอปูบ้องบ่าวนพี่รอไม่ควยไม่ผ่าตะตาเด้คุณน่ะบอกแก่เด้สะกะลงหากูดีมาบอกนี่เด้สะกะลงเนี่ยตะคุเนี่ยตะคุฉိတ်ตัวเด้คาอลุดตะบอตะคุมาไม่ป่าบ่าวกูบอกกูเนี่ยบอกไล่เด้แท้มาอะก้องเทินน่ะเนี่ยอะก้องเทินเลยสร้าอะไรเด้พี่เนี่ยตะนาโหบอกดา ไอ้หลุเปียวတော့มาเว้ยเนเน่ลุลุชาๆဖြစ်သွားတော့ญาติပြောတာဟိုတေချာလုံးကြီးပါစီညံထည့်ပြီးလိုက်ကြည့်ရင်ခဏငါးပါးမမြင်တော့အကောင်လဲထင်တယ်အကောင်လဲထင်တယ်ဘယ်ခွဲချာချာမမြင်ပဲနဲ့ပေါင်းစည်းပြီးတော့တသားတည်းမြင်တဲ့ခါကျတော့ဩဒါအကောင်ကြီးပဲအကောင်ကြီးပဲဆိုတော့မှားသွားပြီတကယ်တော့အကောင်မှမဟုတ်ပဲအဲ့ဒီအကောင်ထင်တာနဲ့တပြိုင်နက်အဲ့ဒီအကောင်ရဲ့ပတ်သက်ပြီးတော့အကောင်ထင်တယ်ဆိ
ဒီအကောင်းတင်တာကတွေ့ပြီးတော့ကန့်ညီလုံးထွေရစ်ပခွဲမနိုင်ခွာမရဖြစ်သွားတယ်တဏ္ဏအဲဒီတော့အစပိုင်းကနိဗ္ဗာန်စကလုံးလေးနဲ့ပြန်ကောက်ရင်နေတိတတာသလိတံမိတော်သူအားလောက်ရှားဤဘာနဲ့မိတယ်လဲတဏ္ဏဒိဋ္ဌိနဲ့မိပါတယ် ခန္ဓာငါးပါးပေါ်မှာတဏှာဒိဋ္ဌိနဲ့မိတော့မခွဲနိုင်တော့ခွဲကြမှုတွေမရှိတော့အမားကြီးနဲ့လုံထားလိုက်တဲ့အခါမှာအဲ့ဒီအမားကနေထုတ်ကင်လိုက်တဲ့အတွက်အကောင်းထင်သွားရှာအကောင်းမဟုတ်တာကိုအကောင်းထင်သွားရှာအဲ့ဒါကိုခွဲကြကြည့်လိုက်တဲ့အခါကျတော့အမားကိုဖျောက်ပြီးတော့ငါမမဟုတ်ပဲပုဂ္ဂိုလ်တ္တဝါမှာမဟုတ်ပဲယောက်ျားမိန်းမမှာမဟုတ်ပဲယုံနံတဘာဝဆိုပြီးတော့ အမပြောက်ပြီးတော့အမှန်ရောက်တယ်အမှန်ရောက်လာတော့အကောင်ပြောက်သွားပြီအကောင်ပြောက်တော့အကောင်ဝထင်သေးလားမထင်တော့ဘူးသူတို့နှိစ္စဘဝတွေ့လိမ့်မယ်ယောဂပေးတဲ့ဒုက္ခတွေတွေ့လိမ့်မယ်ယောဂပေးတဲ့ဒုက္ခနာပေးတဲ့ဒုက္ခရှိတယ်ယုံနံနေခန္ဓာ၅ပါးတွေသဘောပေါက်တော့မှသူတို့ပေးတဲ့ဒုက္ခတွေကိုမြင်မှာ အဲ့တော့ယုံနံနေခန္ဓာ၅ပါးတွေကဘလို့ဒုက္ခပေးသလဲယုတ်ပိုင်းဆိုင်ရာဒုက္ခကြီးဟာမိမိတို့ကြားဘူးသားပါတယ်ဘုရားကလည်းဒါလေးလက်ညှိုးထိုးပြထားတယ်ယုတ်ပိုင်းဆိုင်ရာဒုက္ခဓမ္မစကြာဒေသနာတော်မှာဇာတိပိဒုက္ခဖြစ်ပေါ်လာခြင်းကလည်းဒုက္ခပဲဖြစ်လာတယ်ဆိုတဲ့ဟောဝါကိုအပြက်ခံရတော့မှာဟုတ်အပြက်ခံရတော့မှာဒါကြောင့်မလို့ဖြစ်ပေါ်လာတာဒုက္ခရောက်တာပဲ ယုတ်တရားကြီးကကံစိတ်ဥဒ္ဓဟာရအကြောင်းတရားလေးပါးကြောင့်ဖြစ်သလားမဖြစ်ဘူးလားဖြစ်လားဖြစ်ပေါ်လာရင်တော့ဒုက္ခရောက်ပြီလားပြင်ပြီးတော့အဲ့ဒါကိုဖြစ်ပေါ်လာတဲ့အတွက်ဇာတိဒုက္ခတချို့ကဇာတိဒုက္ခဆိုတာကွာအမေပရိသတ်နေနေစဉ်ခါကငါတို့ဘာမှမသိပါဘူးဒုက္ခမရောက်ပါဘူးဆိုတာဒါတုံးတဲ့သူတွေပြောတာဇာတိဒုက္ခမရှိဘူးဆိုပြီးတော့ဘိုးဘုတ်ကိုတွေပြောတယ်လေအခုပေါ်နေတဲ့ခိုင
ဒုက္ခသရာမရှိဘူးကောင်းကောင်းနေကောင်းကောင်းစားရင်ဘာဒုက္ခမှမရောက်ဘူးဆိုပြီးတော့သူတို့ကအဲ့လိုယူတယ်။ပတ်စံရှိတဲ့လူကတက်တက်တာတာနေနိုင်တယ်ဆိုပြီးတော့သရာဒုက္ခမရှိဘူးဆိုပြီးအဲ့ဒါလို့တွေးကြရတယ်ရှောက်လို့ကြ။ရုပ်ပိုင်းဆိုင်ရာကပေးတဲ့ဒုက္ခကြည့်စမ်းမွေးပွားလာတဲ့ဒုက္ခလည်းရုပ်ပိုင်းဆိုင်ရာဒုက္ခ။ဒါတိရှိရင်သရာစရဲအိုမင်းရင်ရောလား။ဟောက်ပြန်ပြောင်းလဲလာ
မပြည့်ခြင်းပဲနဲ့ဖြစ်လာဘယ်ရပေးတဲ့ဒုက္ခယောဂပေးတဲ့ဒုက္ခတော့ကြာမရဏဒုက္ခဓာရီဒုက္ခနာကျင်ခံခက်ပြီးတော့ဘယ်ရပေးတာလဲယောဂပေးတဲ့ဒုက္ခနောက်မရဏဒုက္ခဆိုတာတေခြင်းအိဆာကွယ်လွန်အိဆာရောက်ကြအောင်မယ်ပျက်စီးဆုံးရှုံးအောင်မယ်ဒါလည်းဘယ်ရပေးတဲ့ဒုက္ခယောဂပေးတဲ့ဒုက္ခယောဂပိဆိုင်ရာတိတော်မှာအဲ့ဒီယောဂပိဆိုင်ရာဒုက္ခတွေကိုမြင်မှာ ဟုတ်ပြီယောဂပေးတဲ့ဒုက္ခဒါပဲဆိုတော့ဒါပဲလားဆိုတော့အဲယောဂီရာအခုမိမိတို့ပညာနေရာဖြင့်ပြောရင်ဒုက္ခမဆုံးနိုင်ပါဘူးစောင်းနေရေဒုက္ခတွေပဲရပေးတာလေယောဂပေးတာမစားပဲနေလို့ရလားမစားပဲနေလို့ရလားမရဘူးမိုးပဲနေလို့မရဘူးနေရာမရှိပဲနေရင်လည်းဒုက္ခရောက်တာဘယ်ရပေးတဲ့ဒုက္ခတွေလဲယောဂပိုင်းဆိုင်ရာဒုက္ခတွေယောဂပိုင်းဆိုင်ရာဒုက္ခတွေအဲ့ဒီစောင်းနေရေအတွက်က အဲ့ဒီအရေးလေးကောင်းစဉ်တက်ပြီးရှာပွေပြီးတော့လောက်ကင်နေရတာမနဲ့မိုးလင်းမိုးချုပ်တကုတ်ကုတ်နဲ့ဒ
ရုပ်ပိုင်းဆိုင်ရာဒုက္ခတွေပြောလို့တော့မဆုံးနိုင်ဘူး။ဟုတ်ပြီအဲ့လိုရုပ်ပိုင်းဆိုင်ရာဒုက္ခပေးသလိုနာမ်ပိုင်းဆိုင်ရာဟောဒုက္ခမပေးဘူးလားဆိုတော့ပေးတာပေါ့။နာမ်ပိုင်းဆိုင်ရာကနာမ်ဆိုတဲ့သိမှုလေးမှာဒီတစ်ခုတည်းနာမ်လို့ပြောတာမဟုတ်ဘူး။ခုနကတော့နာမ်ခန္ဓာဘယ်နှပါးလဲ ?4 ပါး။သိတာနဲ့မှတ်တာနဲ့ပြုမြင်တာနဲ့ခံစားတာဆိုပြီးတော့သူကနာမိုက်ဆိုင်ရာလည်းဒုက္ခပေးတာပဲနာမိုက်ဆိုင်ရာဘလို့ဒုက္ခပေးသလဲဘလို့ဒုက္ခပေးသလဲဆိုတော့လိုက်ပြီးတော့သိနေရဟိုဟာလေးသိတရားလေးသိနေစိတ်ကတခါမှအငြိမ်မနေရသိတာဟုတ်ပြီသိုံနေမကဘူးမှတ်ချင်ကြသေးတယ်မှတ်ချင်ကြတယ်ဆိုတာတင်ညာနဲ့ဒုက္ခပေးတာဘလူနာမည်လေးလည်းမှတ်ထားတယ်လီဖုန်းနံပါတ်လေးလည်းမှတ်ထားအဲ့တော့မှရှုပ်နေတာဒါကအပေါ်ယံပြောပြတာပါမှတ်ချင်ကြသေးတယ်အဲ့ဒါတင်ညာကပေးတဲ့ဒုက္ခဘယ်တော့မှဆုံးမသတ်နိုင်ဘူးအခုဇာပေတွေလာတင်ညာနိဗ္ဗာန်ရရည်လွတ်ရည်ကျွရည်ရောက်သွားရင်ကိစ္စမရှိဘူးတချို့ကပုံသားမျိုးတွေလိုပဲတင်ရင်းနဲ့လည်နေကြပဋ္ဌာန်းတင်လိုက်ပရိစ္ဆာသမုပ္ပါတင်လိုက်ဓမ္မစကြာတင်လိုက်ပါဠိတွေတင်လိုက်မြမပြန်တွေတင်လိုက်ပါဠိစာအသုံးနှုန်းတွေတင်လိုက်ဒီထက်ပိုပြီးတော့အဘိဓမ္မာ9ကျမ်းရှိတဲ့ဓမ္မသင်္ကနီဝိပင်ဓာတုကထာပုဂ္ဂလပညာကထာဝုဒ္ဓယမိုက်ပဋ္ဌာန်းကြစားဆွဲမိတာနဲ့တပြိုင်နဲ့နောက်တစ်စားလိုက်ပြီးတော့သင်ခြင်းရအဲ့ဒါဘသူကနှိမ့်ဆက်တာလဲသင်ညာကနှိမ့်ဆက်တာမှတ်ချင်တာဟုတ်လောကီကိစ္စတွေမှာလဲမှတ်လိုက်သေးတယ်ဟိုနိုင်ငံကဘလို့ဒီနိုင်ငံကဘလို့ဘုံမတော်ကဘလို့ဟိုတယ်လီဗီရှင်းကဘလို့စသည်ဖြင့်ဘာကနေနှိမ့်ဆက်တာလဲသင်ညာကနေနှိမ့်ဆက်တာဘယ်တော့မှမနာဘူးသင်ညာကနေနှိမ့်ဆက်ရုံနဲ့မကဘူးဝေဒနာကလည်းနှိမ့်ဆက်သေးတယ်ဟိုဟာလေးကြည့်ခြင်းဒီဟာလေးကြည့်ခြင်းဟိုဟာလေးစားခြင်းဒီဟာလေးစားခြင်းအကောင်ထင်အကောင်ထင်တာနဲ့တပြိုင်နဲ့အဲ့ဒီခံစားချက်ဝေဒနာကလည်းပဲနှိမ့်ဆက်တော့တာပဲခံစားချက်ဝေဒနာနှိမ့်ဆက်တာဓမင်းစားစရာရှိရတာနဲ့ဒီဓမင်းမဟုတ်ဘူးဟိုဓမင်းဆိုတာအဲ့ဒါဘာကနှိမ့်ဆက်တာလဲဝေဒနာကနှိမ့်ဆက်တာဒီရေလေးရမဟုတ်ဘူးဟိုရေလေးတောက်ကျင်နေဆိုတာအဲ့ဒါဝေဒနာကနှိမ့်ဆက်တာအဲ့ဒါလိုက်နေလို့ကတော့အဲ့ဒီဝေဒနာနှိမ့်ဆက်ပုံကမဆုံးနိုင်ပါဘူးကြည်ပင်ရှိခြင်းစားပြီးရင်စားခြင်းဆိုတာအဲ့ဒါဝေဒနာကနေနှိမ့်ဆက်တာပူလာလို့ရှိရင်အေးကျင်လာတယ်အေးလာလို့ရှိရင်ပူကျင်လာတယ်ဆိုတာဘာနှိမ့်ဆက်တာဝေဒနာနှိမ့်ဆက်တာရုပ်ဖောက်ပြန်တော့ခံစားကျင်တာလေးကပေါ်လာအပူဓာတ်မခံကျင်ဘူးအေးဓာတ်ခံစားကျင်တယ်ဆိုပြီးတော့အဲ့ဒါလိုအေးသလားလေးနေရတာကောင်းပါတယ်ဆိုတော့အဲ့ဒီခံစားချက်ကနှိမ့်ဆက်ပြန်ဟောခုနကပြောတဲ့ဇိုင်းဝိုင်းရင်သွားကြည့်ကျင်တယ်ဆိုတာရုပ်ဖောက်ပြန်တာလားဝေဒနာကခံစားကျင်တာလားဝေဒနာခံစားကျင်တာဝေဒနာနှိမ့်ဆက်တော့ဆိုင်ဝိုင်းလည်းရောက်တာပဲအညိတ်လည်းရောက်တာဇက်ပွဲလည်းရောက်တာတယ်လီဗီရှင်းရှေ့လည်းရောက်တာပဲဝေဒနာနှိမ့်ဆက်တာလေဒါမကြည့်ပဲနေလို့ရရတာနဲ့မကြည့်ပါဖြစ်ပါမဖြစ်ဘူးသို့တော်ဒါဘသူကနှိမ့်ဆက်လဲဝေဒနာနှိမ့်ဆက်တယ်အဲ့ဒါဝေဒနာခန္ဓာကိုမရှုနိုင်တော့ဝေဒနာဆိုတဲ့သဘောတရားကိုကိုယ်မသိဘူးတရားထိုင်တော့မှနာကျင်ကြိုက်ခဲရင်ဝေဒနာလို့ထင်တာတယ်လီဗီရှင်းရှေ့ထိုင်ပြီးတော့ပြုံးပြော်နေတာဝေဒနာလို့မထင်ဝေဒနာလို့မထင်တော့ဒီဝေဒနာရဲ့ပြပြပုံလှုပ်ရှားပုံနဲ့ပဲတည်တော့မတည်တော့ရင်ငြိမ်းအေးရလွတ်မြောက်ရနိဗ္ဗာန်ဘယ်လိုမှမလဲနိုင်တော့ခဲအဲ့တော့ခန္ဓာ၅ပါးကိုနေရာတိုင်းမှာခွဲကြည့်လူတယောက်တွေ့ကြည့်တိပါတယ်သူဘာဝင်ဘာဒီခန္ဓာ၅ပါးလူတယောက်ကိုထောက်ကြည့်ကိုယ်ကိုယ်ကိုကြည့်လဲတွေ့ရတာသူနာကိုကြည့်လဲတွေ့ရတာလောက်တတ်မယ်ဆိုရင်တော့နေရာတကာတိုင်းတွေ့ရမလောက်တတ်ဘူးဆိုရင်ခန္ဓာ၅ပါးဟာအပျော်ပဲရှိမယ်အတန်ပဲရှိမယ်အဆံမပါတဲ့ပုံစံမျိုးနဲ့ပဲသွားနေလေတရားရှာရင်တရားပြောက်တယ်ဆိုတရားရှာရင်တရားရှားတယ်ဆိုတဲ့ပုံစံမျိုးဖြစ်ကြာတာတရားကြာပေမဲ့တရားမတွေ့တော့တရားရှားသလိုဖြစ်ခန္ဓာငါးပါးကိုယ်စီမှာအမြဲတမ်းဖြစ်လူများစီလည်းအမြဲတမ်းဖြစ်ခုနပြောသလိုဇိုင်းဝိုင်းကြီးပဲရောက်ရောက်ရုပ်ရှင်ပဲရောက်ရောက်ဘယ်ပဲရောက်ရောက်ကြည့်တာကမျက်စိကကြည့်ပြီးတော့ကိုယ့်အကိုစိတ်ခေရတယုတ်ခွဲနေလို့ရဩဒီကောင်ဟာဒါဝေဒနာခန္ဓာပဲဩဒါဟာပေါက်ပြန်ပြောင်းလဲတဲ့အတွက်ရူပခန္ဓာပဲရုပ်တရားပဲဒါကတော့ဝေဒနာပဲဩဒီဟာလေးမှတ်မိနေတာကတင်ညာပဲဒါကိုသိတာကစိတ်ပဲဝိညာဉ်ပဲဒီလိုသိဖို့ရေစိတ်ကိုအဲ့ဒီပဲဥတည်ပေးနေတာကသင်္ခါရပဲကိုတည်ခြင်းတည်ခြင်းလို့သွားပါတယ်အဲ့ဒါအဲသိဖို့တော့ရေးကြည့်တာပေါ့အခုခန္ဓာငါးပါးရှုဆိုရင်သွားပြီးတော့အထိုင်နဲ့ထွက်လေဝင်လေတွေရှူရှူပြီးတော့မှပေါ်ရလိုက်ဆိုတော့အဲ့ဒီလိုတွေရှောက်လိုက်ပြီးခန္ဓာမှန်မသိဝေဒနာမှန်မသိအဲ့လိုမသိတဲ့အခါကျတော့အမားကမပြောက်ဘူး
มาไม่เอาดอกอากองเฮียไม่เอาบุอากองไม่เอาดอกอากองอาเทนเนี่ยสบิดอกตนาเดี๋ยวที่ตนาเดี๋ยวที่อากองยังกองตลอดมานาสระกาตะขาทัลลาร์ล้อว่าจีนจีตลอดมานาจีเลยอายุมาเองมาตลอดมานาจีเลยมานาก้าว่าเป็นลูกคนเลยตัวไม่ใช่ว่าตาลูกเป็นคนไหมตัวว่าตาตัวอีดอกมาลาวูปุ่นเนี่ยลาเลยตนาเนี่ยเดี๋ยวที่เนี่ยตุรนักหูมียาวยังมียาวตลอดมานาก้ายาวดา ลูกว่าจีเรตัวมานาเลยจีลาดาไปเดี๋ยวที่จีเรตัวงาด้วยจีเรตัวมานาจีล่ะตัวว่าตาดูดตัวมันลาดับบุลูกว่าเนื้อเรื่องบอกกูลูกว่าไม่ชิวส่วนมานาเลยเว้ยมันมาท้องในมาวมันลูกจะน้องว่าตัวมานาไม่ชิวลูกจะเนื้อตัวมานาพี่ล่ะลูกจะเนื้อยาวช้าเลยยาวมานาพี่เด้อมันลูกจะเนื้อตัวมันเนื้อเด้อมันตัวใดเด้อตัวพับยาตนาบ้ามันชิว มานาตราเลยไม่ใช่หรอกจะไปกงคำเจ้าป่วยก็ได้แต่ถ้าบ่รอเอร่าเบรียนี่ลาเลสหรอกูขนาดงาบ้านนี่เชิดเดียวมาดีมุมมีมุมอะไรแบบนี้เล่ลาละมาดีมีโนดีบ่มามีโคตรเอกบีลงทุยเจ็บปะเพื่อมันไอ้ความไม่ยากอะไรลูกเรียกเพื่อเพื่อเลยมาเควด้ามาเควเลยมาเควไหนมาเควไหนโนบุกันนี่รอจากว่าละเลยไม่ใช่อาละเชิงเลยไม่ยาก พยายามหาเรียนนี่แบบมีนว่าบิดีน่ามาในเกณฑ์สุจาบาโจมันเนี่ยไปดูเรื่องพวกบาเกจ้าสุดเลยตั้งแต่ตัวเจมูสมบูรณ์เป็นเจมูปีเองเด็กนี่เลยจ้ารอนี่ตั้งใจเนี่ยคนเลยถึงแม้เราเอ็ดามโหตาบิดาบิเซนข้าบิเอ็ดามโหบาลูมาไม่ใช่หรอเอเยจันยันเลยตาบิดาบิเซนถึงแม้เราเดียร์ไล่เดียวเลยเว้ยง่ายจ้ารอดูว่ามาเบียวจ้าวไอ้รอ ดูมีอะไรเลยพี่เอ๋ยสยามชีก็ดูเลยลูกสยามชีรอในบางคนใส่กระโปรงเลยแต่ถ้ามาบ้านวันจันทร์เลยก็ได้แต่มาบ้านวันจันทร์เลยสุดาเนี่ยมาจากโลกนี้เช่นเดียวกันคุณอาเบียร์เลยอู้มาอยากสวยอันน่าอยู่ละเว้ยก็ละคลีบอ่ะเจ้าหน้าดูเย่เจ้าหน้าดูเย่ลูกสยามมูเอร่าก็ยังยืนอยู่รอก็ละคลีเจ้าหน้าเนี่ยก็ค่อยคว้าเท่าไรบีรออันละเชิงเลยอยู่ละอันน่าอยู่ละอันละเชิง อะไรจะอยู่เลยสระก็ที่เวก้าลงงานบ่มามีเงินมาอะไรจะอยู่เจน่ะมาเอาลูกชิ้นอะไรจะอยู่ไม่อยู่ทับเอาไม่อยู่เจนยาวไม่มีรอกูยองนี่บาริมาลูกๆๆแต่ใครยองไปยี่ลีอะไรจะเลี้ยงได้บุญตาละเปล่าละแต่ก็ปีนี้ก็ดีลูกก้าอู้มาอยากเปล่าละ เอ้ยเราไปไม่เราไม่ได้ตัวใดนี่เลยดูเราต้องได้เราเชื่อในเรื่องจารอเอริอะไรอย่างกูดูมาลูกเชื่อมูแต่ยังนั่นเรียนในบ้านมีโนเอริก็ลักลีอะไรอย่างอะไรตลอดอยู่จ้าอะไรอย่างอยู่จ้าเด็ดดาจ้าเอ้ยมาดีเลยลูกจารอผู้หลังลูกชายนี่อะไรเอาไว้เปล่าเลยผู้มาสุจาวาสุสักการ์ตะกองสักการ์กองตะคู่จีนี่อะไรเชิงคำมาเบี้ยวกันเนี่ยยับบีโรอะไรเชิงเลี้ยบีไรเงี้ยสิ่งที่ทำไม่เจนนับ อากองที่นี่เลยไอ้ลูกอากองที่นี่เลยตัวเจ้าไอ้อากองเลี้ยบอย่าไรเงี้ยเจน่าบ้ามละมันเจน่าบูอะไรเชิงไม่ยูเชิงเจ้าเชิงเนี่ยเป็นไงโหรงว่าเราชีเด็ดมาเลยบ้าก็เลยอินดาเวลาอะไรเชิงเนี่ยปีเลยอะไรเชิงเนี่ยปีรอตัวรู้สักอากองยังอะไรเชิงยูเชิงบ้ามละมันยูเชิงบูสักอามากองมูสวยเนาะทำยังไงปีเชน่ะสักอามากองยังเป็นลูกเดียเลย ทำยังไงปีเช่นไอ้พี่ยายหันอะไรจะบอกว่าไอ้ใจไหมลูกหลอกกันลูกจะดีฮะคุณอาเปล่าเรียกพี่เปียเต็งคาราโยกนันนี่อาพี่เปียเปล่าเลยนี่เรียกผู้หลงลูกชายนี่เรียกเชนีมุลูกตัวไอ้จะกี่ตัวเองเนี่ยที่จะกูไม่ยี่เช่นเอาจะตัวเองเนี่ยยายยาตัวลูกอะไรเชนอยู่เลยอะไรเชนยันนายาเลยเจนนั่นเลยไม่มีรู้จารออะไรมาอากองเทนอากองเทนอ่ะที่จะกูกล้าเชนยา แล้วก็จีเจก้าเจน่ะสมมติในยาวนาจะมีจะไม่มีเรื่องนี้นานเขาจะอบัวบาดีเลยถ้าจะมีเรื่องเป็นคุณอาเบียร์เลยยกเช่นจีจีวีจีสาชีเลยอบัวซาลันเลยเลยว่าเช่นน้อยเช่นยาดีเลยเวทนาการในเซลล์ติญญาการในเซลล์ติญญาการในเซลล์โฮดีดีมาดาวีเดนันนี่พี่เตชินยาเวทนาการในเซลล์ผู้รู้เบียร์จะยงซาบัวพาเวฟพี่เพื่อนของใกล้ด่าสาชีเช่นยาดีเลยไอ้ดอ เส้นทางที่ว่าดาไม่มีรู้ว่าดีมาอากองที่นี่เลยด้วยเจ้าอะไรเชิงกูไม่รู้เชิงยาวมันน่ารักน่ารักไม่สวยไม่เจนน่าเชิงยาวไอ้ดาในบางส่วนเนี่ยมึงเนี่ยเปล่ากว่าตัวเดเลยสุดา
အဲ့လိုစိတ်ဓာတ်မျိုးနဲ့တော့နိဗ္ဗာန်ကိုလိုက်ရင်ရမလားမရဘူးအဲ့လိုစိတ်ဓာတ်မျိုးနဲ့ရိတ်တာဝင်ဝင်တရားထိုင်တိုင်းတရားအထုတ်တော့နိဗ္ဗာန်နိဗ္ဗာန်ဆိုပြီးတော့ဘယ်လောက်ပါးစပ်ကအော်ပြီးကြွေးကြော်နေကြွေးကြော်နေနိဗ္ဗာန်နဲ့ကိုနေကတော့ဝေးနေဦးမှာပဲအဲဒီတော့ဒါလို့ဆိုရင်နိဗ္ဗာန်ရဲ့သဘောဟာနည်းနည်းတော့ရိပ်မိလာပါပြီနိဗ္ဗာန်ရဲ့သဘောဝဒီအမိကို
ကိုမိကိုရတဲ့အရာကိုမိကိုရတဲ့ပုဂ္ဂိုလ်ရှိရင်အဲ့မိကိုရတဲ့ပုဂ္ဂိုလ်မျက်နာကြည့်ပြီးသူခိုင်းတဲ့အတိုင်းလောက်ဝါဒလားမလောက်ဝါဘူးလားလောက်ဝါတယ်ကြောက်နေတာဘူးသူများစိတ်ဆိုးသွားမလားမသိဘူးစိတ်ဆိုးသွားငါမိကိုလို့မရတော့ဘူးဆိုရင်ဒီတော့နိဗ္ဗာန်မြင်တာတဲ့ပုဂ္ဂိုလ်ကဘာဘုံမှမကြောက်ဘူးဘယ်သူမှမတွေ့တာဘူးမမိခိုးဘူးထားလဲထားခဲ့ရတယ်သွားလဲသွားရတယ်ဆိုတ
အဲ့ဒါလို့လွတ်ငြိမ်းချမ်းသာနေနိုင်မှာမဟုတ်လို့ကတော့နွားနှစ်ပါးကျိုးထိုးပြီးဆွဲတယ်လို့ပဲခုနကကိုမိထားတဲ့အရာတွေကကိုယ်ကိုနှစ်ပါးကျိုးထိုးပြီးဆွဲဆွဲတဲ့အတိုင်းပါတယ်မြေမကောင်းတိုင်းမကောင်းရှိတဲ့သတင်းလေးလာမေးပါအောင်ဆိုသွားမေးရကြည့်ပြီးတော့စိတ်မချမ်းသာအောင်ခံစားချက်ဝေနာအဖြစ်မကောင်းတော့မျက်ရည်ကျအဲ့ဒါဘယ်ကနေခိုင်းတာလဲဆိုတော့ခုနကပြောတဲ့ခန္ဓာ၅ပါးတော့
โยโยตันนั้นโจมบาเวเนตั้วซวยเห็นนัวซวยขันบ่มล่ะอซวยบ่ขันกูคุยดองคุยลุไหลโหมเอโจโทพี่ซวยเห็นเนาะไอ้โจจ่องเปี่ยวกั่วขอดาบ่ไอ้เปี่ยวกั่วจ่องบ่ขันไหนแม้เนไอ้นัวซวยไรบ่ดุมิมิโดแลเวไอ้เดทที่ซื่อแต่อายุมาเอ้อมิมิโดกูต้งหนองท่าได้ตัวจ่องไอ้โจซวยไรบ่อะตางาตะมีเวงาขันนาโกเวงาก้าวเมงาฉิเวงาเล่เวไอ้เนี่ยซวยไรบ่พี่ดอ มาอามาจูอาสวยรอไอ้มาปาบีมาลุนไอ้มาเมียวไอ้มาเอไอ้พี่เนี่ยแกดีดอในบ้านสุดาตู้ตบ่าวว่าหาได้ทุ่งสมาร์เรบ่งเว่ยมันดีจานี่เนี่ยยกไปใส่ยาเลยลงว่ามะฮู้บ่าวนั่นไว้ใส่ยาสุดเลยยกไก่บีดอตีเลยตบ่ได้ยาเลยมะฮู้บ่าวตู้โบราณนั่นเดียมะฮู้บ่าวนั่นเดียมะฮู้เด้อด้วยตู้อ่ะบ่ตู้บ่มาอู้มะเหนียวบ่เบโกมามะตั้วบ่เบโกมามะลาบ่ ตัวตัววาใจตัวตัวดีจังพี่ดอกใครมาในบ้านเลยชีตลาดไม่เห็นเลยเว้ยโยโย่จีโร่ไม่ใช่เปล่าบ้านเนี่ยเท่าพี่จีนด้วยมั้งเลยยุ่งนั่นเนี่ยเท่าพี่จีนด้วยอ่ะคุณนั่นลุงเนี่ยบูนี่ได้ขามาก็ละกูมันมีอะไรตัวยุ่งนั่นกูป้องพี่ดอกลูกชายเนี่ยในบ้านสุดเลยยิ่งดันมาปอบเอามาดูยาเอาเยอะนั่งคุยขวาพี่ดอกยุ่งนั่นด้วยกูลองมองลูกชายบุญเนี่ยกูจ่อล้อพี่ดอกยาไล่ไม่ยิ่งไล่ไม่เอไล่ไม่โซยิน ดูเนี่ยคุยได้คำมากกว่าเราจะคุยบอลาจะรู้ยุ่งนั่นเนี่ยคุยขวาบียุ่งนั่นเนี่ยกูจ่อล้อไล่ใจคำมาในบ้านสุดเลยยิ่งได้ยิ่งได้หาบอลาบาลีไหมไอ้ที่ตัดบ่ฮะไม่ใช่บุลูเลยเปลี่ยวลุยอะไรโดดอไม่ใช่บุลูเลยเปลี่ยวลุยไม่ยาบ่าวแต่ยังบุลูได้ทุกท่านเนี่ยเดียกแค่แค่เนเน่เดียลุยังสวาบียากาทุกเปลี่ยวได้ละเนี่ยมาไปยังในบ้านฮะไม่ใช่บ่าวเนี่ยเป็นที่ดาว เนี่ยไปเนาะในบ้านหาปอมาบ้างเนี่ยยังในบ้านปอได้แล้วมาบุตรบ้านดูชีบีได้เนี่ยไม่ใช่ลมมาตีได้เนี่ยใช่ยังตีบ้านเลยตู้ก็ไม่ใช่บุตรจะสักลงเนี่ยคงอยู่ลมยาวไม่ตีบุตรจะสักลงเนี่ยเว้ยคงอยู่ลมยาวไปตีอะไรเชิงคำมาปลุกเปล่าเลยชีอะไรไม่ตีอะไรเชิงคำมาหรอไม่ใช่บุตรเว้ยอยู่ลมยาวแต่ถ้าในบ้านยังตัวว่าลีนั่นเนี่ยเราดูตีตัวแบบนี้ มีคนมุกเงี้ยเนี่ยสุดเลยตัวว่าในบางอย่างตัวมันนี่อะไรวะสักครู่ท่าราดีเนี่ยพี่ออกมาก็เด็กก็ได้สุดเลยพี่เป็นพี่เอาเลยเล่าชามูเล่าชามูไม่ใช่เว้ยเนี่ยที่ว่าก็ลาตัวไม่ใช่เลยตัวว่ากูพี่ออกมาแล้วอุดีท่าราตัวเลยเว้ยที่เนี่ยเสียใจตัวราก็ไอ้ที่ตัวว่าไม่อยากเป็นเนี่ยในที่ตัดสินใจสุดเลยไปเลยอยากเว้ยที่ว่าก็เล่าชามูเนี่ยมาเล่าชามูในบางกู น่าเล่นอะไรเราได้ตัวมาคุยเรื่องตัวอะไรตัวเราชาวมุสลิมเดียวดีเงี้ยเอเจนเนี่ยนั่นเดียร์เราหนุ่ยอยากกันยาลายามุสลิมเดียวเจ้าดีเงี้ยเอเจนลุลลาบีโร่ไทม์มาไอ้เราอันนี้เราด่าดียาด่ายิ่งมีมีเรื่องอะไรเว้ย
အလားတော်မရှိဒီနေအေဂျင်ဘီခိုင်မာတယ်ဆိုတဲ့သဘောတရားအဲ့ဒါနောက်တစ်ခါကြာမှာပဲဆက်ကြအခုနိဗ္ဗာန်ကိုမြင်ဖို့အတွက်ယုံနာမပါပဲလေနိဗ္ဗာန်ကိုမြင်မလားမမြင်ပါဘူးယုံနာဟာလေနိဗ္ဗာန်လားဆိုတော့မဟုတ်ပါဘူးယုံနာနဲ့ကင်းပြီးတော့နိဗ္ဗာန်ကိုမမြင်နိုင်ဘူးနိဗ္ဗာန်ကိုမြင်တဲ့အချိန်ခါမှာလေယုံနာဟာမရှိတော့ပါဘူးမရှိတော့ဘူးဆိုလို့ကိုယ်တည်တဲ့စိတ်ကြီးရောမရှ
ဒီစည်းတဲ့စိတ်ကိုယုတ်နံနေအကုန်လုံးချုပ်ပြောင်းငြိမ့်ပြီးဇတ်သိမ်းသွားတော့မှခုနပြောခဲ့တဲ့သဘာဝပေါ့မြင်ွေလာပြီးဆိုဇတ်သိမ်းခြင်းလားမမြင်ွေဘူးပျော်ခြင်းလဲဆိုရင်တော့ဇတ်မသိမ်းခြင်းတွေဘူးအဲဇတ်သိမ်းခြင်းလာလို့ဒီနိဗ္ဗာန်ကိုသိမြင်ပြီးတော့ဇတ်သိမ်းခြင်းလာတဲ့ဘုရားရဟန္တာပုဂ္ဂိုလ်တွေဒီအာလက်ချင်းခဏခဏယူသလိုဒီဇတ်ပွဲကြီးပြီးတော့အဆုံးသတ်တဲ
ပြာရန်နာရီရဲ့သုတိစိတ်နောက်မှာအပြီးတိုင်ချုပ်ငြိမ်းသွားတဲ့ပရိနိဗ္ဗာန်တက်အဲ့ဒါနိဗ္ဗာန်ကြောင့်ပရိနိဗ္ဗာန်ပေါ်တယ်ဆိုတဲ့အပိုင်းအဲ့ဒါတွေကတော့နောက်ကြမှာပဲဆက်ပြီးတော့သွားတော့မယ်ဟိုဒီနေ့တော့အချိန်လည်းရှိပါပြီဟိုပြောခဲ့ပြီးသားဟာတွေကိုကိုယ်ဘာသာကိုပြန်ပြီးဝေဖန်သုံးသပ်ကြည့်ပါဒါတိုင်းကြည့်လို့မရဘူးတစ်ဆင့်ခံကြည့်ရတစ်ဆင့်ခံကြည့်တဲ့
अरागो मम्मी आऊंगी अमीर और बुआ में आजी कनागावा तो यो कोई नहीं नो मा कनागावा ये चौया कनागावा ये चौया नेया नेया देवान से रामी में मौवे ना कनागावा मम्मी कनागावा मा अकाउंटिंग अकाउंटिंग वीरो ड्वेडा नित निजम्या इज़ा का मदई नहीं माँ सब मदई मोने सब मदई मोने ने दादा आला चाइनी राव मजू नहीं जा बाउ ถ้าเราเคยเลยไปถ่ายเหลียวตะโบบอกว่าพี่แกทีนี้ถ้าเราถ่ายพี่พุทธนาทนสีรันเตชะตุต้องเย็นเพียงทรงตัจจะยอพุทธนาทนสีรันเตชะตุพุทธนาทนสีรันเตชะตุตาดุตาดุตาดุ